ຫຼາຍໆຄົນກໍຢາກປະຕິບັດທຳ ກໍຢາກຢູ່ດອກ ແຕ່ວ່າສ່ວນມາກຊິກັງວົນເລື່ອງສິນ ຊິກັງວົນເລື່ອງສິນເຈົ້າຂອງບໍ່ບໍລິສຸດ ເພາະວ່າຟັງທີ່ຄູບາອາຈານທັງຫຼາຍເພິ່ນສະແດງມາ ສິນຕ້ອງບໍລິສຸດ ສະມາທິຈັ່ງຊິເກີດ ປັນຍາຈັ່ງຊິມີ ຈັ່ງຊີ້ນະ ເລີຍເກີດເປັນຄວາມວິຕົກ ເກີດເປັນຄວາມກັງວົນເດ້. ແຕ່ຖ້າເຮົາຟັງພະພຸດທະເຈົ້າແລ້ວນັ້ນ ກໍເປັນທຳມະດາ ຊາວບ້ານຊາວເມືອງໂດຍປົກກະຕິ ກໍແມ່ນສະໄໝພຸດທະການກໍດີ ເຂົາກໍຂ້າສັດ ເຂົາກໍເຮັດຜິດມາທັງເບິດນັ້ນແຫຼະ ໂຈນກໍມີ ອົງຄຸລິມານກໍຂ້າຄົນກໍມີ ແມ່ນບໍ່? ຈັ່ງຊັ້ນແຫຼະ ແລ້ວກໍແມ້ກະທັ່ງນາຍພານ ຫຼືພວກໂຈນຂາວແດງ ພວກນີ້ຫັ້ນນະ ຖ້າເຮົາຟັງພະພຸດທະເຈົ້ານະ ເວລາໃດ ຂະນະໃດ ຜູ້ໃດ ທີ່ເຮົາເປັນຜູ້ມີສະຕິ ນຶກເຂົ້າມາເຖິງລົມຫາຍໃຈເຮົາ ເວລານັ້ນ ຂະນະນັ້ນ ຜູ້ນັ້ນ ເຮົາຊິບໍ່ມີຄວາມກັງວົນໃນການຄິດທີ່ຈະໄປຂ້າ ໄປລັກ ໄປປຸ້ນ ໄປປະພຶດຜິດໃນກາມ ໄປໂກຫົກ ຫຼືດື່ມສຸລາເມໄລ ບໍ່ມີ ແມ່ນບໍ່? ເວລາໃດທີ່ເຮົານຶກເຖິງລົມຫາຍໃຈຂອງເຮົາ ຕອນນັ້ນນະ ເຮົາຊິບໍ່ໄດ້ກັງວົນເລື່ອງສິນເລີຍ. ມັນກໍຊິເປັນຄວາມບໍລິສຸດຂອງມັນ ແມ້ໃນຊົ່ວຂະນະທີ່ເຮົາຝຶກຫັດປະຕິບັດກໍຕາມ ໃຫ້ໝັ້ນໃຈຕົວນີ້ເດ້. ນັ້ນແຫຼະ ໃຫ້ໝັ້ນໃຈຕົວນີ້ ພຽງແຄ່ວ່າເຮົາໄມ່ໄປຄິດເຖິງມັນ ຄືເຮົາບໍ່ໄປຄິດເຖິງສິ່ງທີ່ເຮົາເຄີຍເຮັດຜິດໄວ້ ເຂົ້າໃຈບໍ່ລະ? ນັ້ນແຫຼະ ມັນກໍບໍລິສຸດໃນຂະນະນັ້ນຢູ່ ບໍ່ແມ່ນວ່າຊິເອົາແບບເຕັມທີ່ ຊິເອົາແບບບໍລິບູນ ມັນບໍ່ມີເດ້ຄວາມສົມບູນເນາະ. ແຕ່ວ່າໃຫ້ແນວທາງ ໃຫ້ຂໍ້ຄິດແດ່ ໃຫ້ຂໍ້ຄິດແຕ່ລະຄົນເດີ ສິນອົບຮົມສະມາທິ ສະມາທິອົບຮົມປັນຍາ ຖ້າເຮົາມີປັນຍາ ເຮົາກໍເອົາປັນຍາມາອົບຮົມສິນແມ່ນລະເວີຍ. ຄືຫາທາງອອກໃຫ້ແກ່ຕົນເອງແມ່ນລະເວີຍ. ບໍ່ແມ່ນວ່າເຮົາຊິໄປເຄັ່ງຄຽດກັບຂໍ້ປະຕິບັດຂອງມັນ ຫ້າມຂ້າສັດ ຫ້າມລັກຊັບ ຫ້າມປະພຶດຜິດໃນກາມ ແມ່ນບໍ່? ເຮົາຊິກັງວົນເລື່ອງນີ້ເດ້. ກູຍັງຂ້າສັດຢູ່ ກູໄປບໍ່ໄດ້ດອກ ກູເປັນຄົນບາບ ຍັງຫາກິນປູກິນປາ ຍັງຂ້າເປັດຂ້າໄກ່ຢູ່ຈັ່ງຊີ້ນະ. ຖ້າໄປຄິດໝ່ອງນີ້ ມັນກໍກັງວົນເລີຍ ມັນກໍເຮັດຫຍັງບໍ່ໄດ້ແລ້ວເນາະ. ນັ້ນແຫຼະ ກະເລີຍວ່າໃຫ້ທຸກຄົນຄ່ອຍໆຝຶກຫັດໄປໃນການນຶກເຖິງລົມຫາຍໃຈຂອງເຮົາເອງ. ຖ້າເຮົານຶກເຖິງລົມຫາຍໃຈຈົນເກີດຄວາມເຄີຍຊິນແລ້ວ ມັນກໍບໍລິສຸດຕອນທີ່ເຮົາຢູ່ກັບລົມນັ້ນແຫຼະ. ຄຳວ່າສິນໂດຍແທ້ໆມັນນະ ໄມ່ມີຄວາມຄິດທຳຮ້າຍ ບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງມະນຸດ ແລະ ອະມະນຸດ ທັງຄົນທັງສັດນັ້ນແຫຼະ. ເຂົ້າໃຈບໍ່ລະ? ບໍ່ແມ່ນໄປເຄັ່ງຢູ່ກັບຂໍ້ທີ່ເພິ່ນບອກ ອານິສົງຂອງການຮັກສາສິນ ຫຼື ຜົນຂອງກຳກັບບຸກຄົນທີ່ໄມ່ມີສິນ. ພວກເຮົາຊິກັງວົນເລື່ອງນີ້ເດ້ ແມ່ນບໍ່? ນັ້ນແຫຼະ ຖ້າເປັນຄົນລັງແກສັດ ລັກຊັບຫຍັງກໍວ່າໄປ ເປັນຄົນອາຍຸສັ້ນພັນຕາຍ ເກັບຊັບໄມ່ຢູ່ ຫຼືຄົນໃນປົກຄອງໄມ່ເຊື່ອຟັງຄວາມ ຫຼືໂດນຫຼອກ ໂດນຄົນທີ່ໄມ່ຈິງໃຈ ກໍຊິ ແລ້ວກໍເປັນຄົນເສຍສະຕິ ບ້າໃບ້ ໄມ້ເປ້ຍ ເສຍຂາ ປັນຍາອ່ອນ. ແບບນີ້ຄືໃນທາງທີ່ບໍ່ມີສິນ ໃນທາງທີ່ຕ່ຳ ບໍ່ປະພຶດຜິດ ບໍ່ປະພຶດຕາມສິນ ແມ່ນບໍ່ລະ? ບັດຖ້າປະພຶດຕາມສິນວ່າ ເປັນຜູ້ໄມ່ບຽດບຽນສັດທັງຫຼາຍ ໄມ່ລັກຊັບ ໄມ່ ກະເປັນຄົນມີອາຍຸຍືນ ຜິວພັນວັນນະຜ່ອງໃສ ຮູບຮ່າງໜ້າຕາດີ ຫຼືເປັນທີ່ເຄົາລົບນັບຖື. ບັດນີ້ເຮົາເອົາອານິສົງສອງຢ່າງນີ້ມາປຽບທຽບ. ບັດນີ້ຊີວິດຄວາມເປັນຈິງຂອງເຮົາແໝ ມັນຜ່ານມາແລ້ວໃນຊີວິດ ເຮົາກໍມີການຂ້າເປັນທຳມະດາ ລັກກໍມີມັ້ງ ແມ່ນບໍ່ລະ? ລັກກໍມີ ຂ້າກໍມີ ຕົວະກໍມີ ປະພຶດຜິດໃນກາມກໍມີ ແລ້ວກໍກິນເຫຼົ້າເມົາຢາແດ່ກໍມີ. ເຮົາຈະເວົ້າເລື່ອງໃຫ້ມັນບໍລິສຸດມາເລີຍ ໂດຍການປະພຶດ ໂດຍການກະທຳທາງກາຍ ທາງວາຈາມາເລີຍ ມັນບໍ່ມີຜູ້ໃດບໍລິສຸດດອກ ແມ່ນບໍ່ລະ? ມັນເກີດມາ ມັນກໍເປັນຈັ່ງຊັ້ນຂອງມັນມາແລ້ວ ໂດຍຄວາມຍາກຈົນ ໂດຍຄວາມທີ່ຕ້ອງຫາຢູ່ຫາກິນ ບ້ານເຮົາວ່າກໍດີ ແມ່ນບໍ່ລະ? ມັນກໍເຮັດມາຈົນຊິນແລ້ວ ບັດນີ້ມາພົບພໍ້ທຳ ກໍເກີດຄວາມສັດທາຢູ່ ແລ້ວກໍມາ ເມື່ອເກີດຄວາມສັດທາຢາກປະຕິບັດຢູ່ ແລ້ວກໍມາກັງວົນເລື່ອງສິນ ກູຍັງຜິດຂໍ້ນີ້ຢູ່ ຜິດຂໍ້ນັ້ນຢູ່ ແມ່ນບໍ່ລະ? ຜິດຂໍ້ ສ່ວນມາກນະກໍຄືຂໍ້ຂ້າສັດເນາະ. ສິນມັນບໍ່ແມ່ນຂໍ້ຫ້າມໂດຍຂອງໃນພຸດທະສາສະໜາເດ້. ເພິ່ນບອກອານິສົງ ນີ້ ຖ້າຖືກທຳນີ້ ຖ້າທຳຕາມນີ້ ມີອານິສົງ ມີສຸຄະຕິ ມະນຸດ ແລະ ສະຫວັນເປັນທາງໄປ ຕະຫຼອດຈົນເຖິງພົມໂລກນິບພານ ແມ່ນບໍ່? ຖ້າທຳຜິດກໍມີນະລົກ ມະຫາເວຈີ ໝາຍເຖິງອະບາຍະພູມເປັນທາງໄປນັ້ນເດ້. ບໍ່ແມ່ນຂໍ້ທີ່ເພິ່ນວ່າບັນຍັດ ຊາວພຸດທັງໝົດຈະຕ້ອງທຳຕາມນີ້ ຖ້າໄມ່ທຳຕາມນີ້ໄມ່ໃຊ່ຊາວພຸດ ບໍ່ໄດ້ແປວ່າຈັ່ງຊັ້ນເດ້. ເພິ່ນເວົ້າເລື່ອງຄວາມຈິງໂດຍທຳມະ. ພຸດທະເຈົ້າເພິ່ນແຈກແຈງຄຳວ່າຄວາມຈິງ ເຫັນບໍ່ລະ? ຄວາມຈິງຖ້າຮັກສາຢ່າງນີ້ໄດ້ ກໍມີສຸຄະຕິ ມະນຸດ ແລະ ສະຫວັນ ພົມໂລກ ນິບພານ ແບບນີ້. ຖ້າໄມ່ໄດ້ກໍສູ່ອະບາຍະພູມໄປ. ບາດນີ້ ແກ່ນສິນແທ້ໆຂອງມັນຈິງໆເລີຍ ຄືການໄມ່ຄິດທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ. ຈິດເຈດຕະນານີ້ເປັນໂຕກຳ. ຖ້າເຮົາເຂົ້າໃຈເຄັດລັບຕົງນີ້ ເຂົ້າໃຈມັນ ເຂົ້າໃຈເຄັດລັບຕົງນີ້ ເຮົາຊິໄປກັງວົນກັບມັນເຮັດຫຍັງ? ຊິໄປວິຕົກກັງວົນວ່າເຈົ້າຂອງບໍ່ບໍລິສຸດຈັ່ງຊັ້ນຊີ້ ມັນບໍ່ມີຜູ້ໃດບໍລິສຸດມາແຕ່ເກີດດອກ ບໍ່ມີນະ. ນັ້ນແຫຼະ ບາດນີ້ເຮົາຈັ່ງວ່າຕັດຄວາມກັງວົນຕົວນີ້ອອກເດີ ຕັດອອກ ນຶກເຂົ້າມາສູ່ລົມຫາຍໃຈ. ເນີ້ຍ ຖ້າເຮົານຶກເຖິງລົມຫາຍໃຈ ປະຄອງລົມຫາຍໃຈໄວ້ ເກີດອາການປີຕິໄດ້ ສິນມັນບໍລິສຸດແລ້ວເດ້ນະ. ຄຳວ່າສິນບໍລິສຸດ ບໍລິສຸດຕົງທີ່ໄມ່ມີຄວາມຄິດ ເຫັນບໍ່? ໄມ່ມີຄວາມຄິດໃນການບຽດບຽນທຳຮ້າຍໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ນີ້ຕ່າງຫາກ ໂຕແທ້ມັນນັ້ນນະ. ໂຕນັ້ນມັນເປັນຂໍ້ວັດປະຕິບັດຊື່ໆ ທີ່ມັນເລີຍມີການ ຕະກີ້ຄຳວ່າຂໍສິນ ເຫັນບໍ່? ຄຳວ່າຂໍນີ້ ເພິ່ນກໍແຄ່ບອກທາງຜິດກັບທາງຖືກໃຫ້ຊື່ໆເດ້. ບອກທາງທຸກກັບບອກທາງສຸກໃຫ້ ແຕ່ວ່າຜິດວ່າຖືກມັນກໍບໍ່ທັນໄດ້ຊັດເຈນ. ຕ້ອງບອກວ່າ ບອກເນີ້ຍ ຖ້າໄມ່ປະຕິບັດຕາມນີ້ ກໍເປັນໄປສູ່ສຸຄະຕິ ແມ່ນບໍ່? ຖ້າປະຕິບັດຕາມນີ້ກໍໄປສູ່ສຸຄະຕິ ໂລກສະຫວັນກໍວ່າໄປເນາະ. ບໍ່ແມ່ນວ່າຕ້ອງບັນຍັດໃຫ້ຊາວພຸດຕ້ອງເປັນແບບນີ້ເດ້. ເພິ່ນເວົ້າຄວາມຈິງຂອງສັດທັງຫຼາຍ ຂອງມະນຸດເຮົານີ້ແຫຼະ. ບໍ່ແມ່ນວ່າເປັນຂໍ້ບັນຍັດຫ້າມຄົນເດ້ ຮຽກວ່ານີ້. ຖ້າພະມາແລ້ວ ຈັ່ງວ່າຈັ່ງເປັນຂໍ້ບັນຍັດຫ້າມພະ. ພິກສຸນັກບວດເພິ່ນຈັ່ງບັນຍັດຫ້າມ ຈັ່ງວ່ານີ້. ພິກສຸນັກບວດເຂົ້າມາແລ້ວ ເພິ່ນບໍ່ໃຫ້ເຮັດ ແມ່ນບໍ່? ສ່ວນຊາວບ້ານ ອຸບາສົກ ອຸບາສິກາ ໝູ່ຄາລະວາດທັງຫຼາຍ ເພິ່ນບໍ່ໄດ້ວ່າໃຫ້ຫ້າມເດ້ ແຕ່ວ່າຖ້າບຸກຄົນຜູ້ໃດປະຕິບັດຕາມໄດ້ ທຳຕາມໄດ້ ມັນກໍຢູ່ແບບບໍ່ກັງວົນ ບໍ່ເດືອດຮ້ອນ ແບບສະບາຍໃຈ ແມ່ນບໍ່? ບັດນີ້ເຮົາເຮັດມາແລ້ວ ກໍຢາກມາປະຕິບັດທຳຢູ່ ຢາກມານັ້ນນີ້ຢູ່ ຢາກເຂົ້າມາຟັງທຳ ຢາກເຂົ້າມາປະຕິບັດທຳ ເລີຍໄປວິຕົກ ເລີຍໄປກັງວົນເລື່ອງ ໂອ້ ກູຍັງວາງບໍ່ໄດ້ດອກສູ ເນາະ ແມ່ນບໍ່ລະ? ກູຍັງຂ້າສັດຢູ່ ກູຍັງຂ້າປູຂ້າປາ ຖ້າບໍ່ເຮັດມັນກໍບໍ່ໄດ້ກິນເນາະສູ ເລີຍເປັນເລື່ອງກັງວົນ ແມ່ນບໍ່ນີ້? ເລີຍເປັນເລື່ອງກັງວົນ ແລະ ຈົ່ງເຂົ້າໃຈເຄັດລັບຕົງນີ້ວ່າ ເວລາໃດ ຂະນະໃດ ຄູໃດນີ້ ທີ່ເຮົາໄມ່ຄິດ ໄມ່ຄິດນີ້ນະ ທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດນີ້ນະ ທັງມະນຸດ ແລະ ອະມະນຸດ ເວົ້າລວມເຂົ້າໄປອີກ ຕອນນັ້ນແຫຼະ ມັນກໍບໍລິສຸດຂອງມັນເອງ ບໍ່ຫາແຕ່ສະມາທານ ບໍ່ຫາແຕ່ໄປຂໍ ເຂົ້າໃຈບໍ່ລະ? ບັດນີ້ມັນຈັ່ງມີຫຼັກສູດໃຫ້ສະຫຼັບຊັບຊ້ອນມາຕັ້ງມາກມາຍ ສະມາທານຕະວິລັດ ເຫັນບໍ່ນະ? ຂໍຈາກພະ ໃຫ້ພະເປັນຜູ້ບອກແນວທາງ ເຂົາວ່າສະມາທານຕະວິລັດ ເລີຍເກີດກາຍເປັນປະເພນີອັນມາເປັນເຄື່ອງກັ້ນຄວາມຈິງຫຼາຍໆຢ່າງນັ້ນແຫຼະ. ເຈດຕະນາຕະວິລັດ ຕັ້ງຈິດເຈດຕະນາດ້ວຍຕົນເອງ. ສະມຸດເຊດຕະວິລັດ ຄືບໍລິສຸດໂດຍສຸດສ່ວນແລ້ວ ນີ້ຄືຝຶກຫັດປະຕິບັດຕົວເອງແລ້ວ ເປັນສິນບໍລິສຸດ. ສິນບໍລິສຸດກໍຄືໄມ່ມີຄວາມຄິດທຳຮ້າຍບຽດບຽນຜູ້ໃດຜູ້ໜຶ່ງ ເສຍຊີວິດ ແລະ ຊັບສິນ ທັງມະນຸດ ແລະ ອະມະນຸດນັ້ນແຫຼະ. ຖ້າເວົ້າຈັ່ງຊີ້ມັນບໍ່ເຂົ້າໃຈ ທັງຄົນ ແລະ ສັດຊະ. ນັ້ນຄືພວກເຂົ້າຂັ້ນປະລະມັດ ໝາຍເຖິງເຂົາປະຕິບັດຂັ້ນສູງສຸດແລ້ວ ແຕ່ວ່າມັນກໍຜ່ານຄວາມຜິດມາພໍແຮງແລ້ວ ໃຜກໍດີ ແມ່ນບໍ່ລະ? ຍົກໄວ້ ແຕ່ຢາກຮູ້ຈັກຄຳວ່າຄວາມບໍລິສຸດຂອງສິນຈິງໆ ຄືຢູ່ທີ່ຕົວໃດ? ຢູ່ທີ່ໄມ່ມີເຈດຕະນາໃນການທຳຮ້າຍບຽດບຽນ ໃຫ້ເສຍຊີວິດ ແລະ ຊັບສິນ. ຈັກວ່າລະ ຈັ່ງຊັ້ນ ຖ້າເຂົ້າໃຈເຄັດລັບຕົວນີ້ ການປະຕິບັດທຳກໍເປັນຂອງງ່າຍໆ ແມ່ນບໍ່? ນັ້ນແຫຼະ ເພິ່ນຈຶ່ງໃຫ້ເຮົາຄິດເຖິງແຕ່ສິ່ງທີ່ມັນເປັນກຸສົນແໝ. ກຸສົນແປວ່າຄວາມສະຫຼາດທີ່ບໍ່ກັງວົນ ຄວາມທີ່ໄມ່ກັງວົນເຮົ່າຮ້ອນໃນການຊິໄປບຽດບຽນໃຜ ຫຼືເຮົາຊິບໍ່ວິຕົກກັງວົນວ່າ ບຸກຄົນຜູ້ໃດຜູ້ໜຶ່ງຊິມາທຳລາຍເຮົາເດ້. ເພິ່ນເອີ້ນວ່າຄວາມບໍລິສຸດຂອງສິນນະ ມັນຊິບໍ່ກັງວົນໃດໆ ເພາະວ່າເຮົາບໍ່ໄດ້ໄປເຮັດຜິດ. ແຕ່ວ່າຕາມຊີວິດຈິງມາແລ້ວ ແຕ່ລະຄົນ ແຕ່ລະຄົນມັນກໍຜິດມາເບິດທຸກຄົນນັ້ນແຫຼະ. ມັນກໍເຄີຍຂ້າ ເຄີຍລັກ ເຄີຍເຮັດຜິດມາທຸກຄົນ ເຄີຍຕົວະ ເຄີຍກິນເຫຼົ້າເມົາຢາມາທຸກຄົນນັ້ນແຫຼະ. ທີນີ້ພວກເຮົາເລີຍກັງວົນ. ຖ້າເຂົ້າໃຈເຄັດລັບເດີ ຍາມໃດທີ່ເຮົາເຂົ້າມາສູ່ລົມຫາຍໃຈເຮົາເອງ ຄວາມນຶກຂອງເຮົານີ້ແໝ ເຈດຕະນາຂອງເຮົານີ້ແໝ ເຂົ້າມາທຳຄວາມຮູ້ສຶກຢູ່ກັບລົມຫາຍໃຈເຂົ້າອອກ ແລ້ວກໍມີອາການປີຕິ ຢ່າງເຮົາສ້າງກຳມະຖານອັນນີ້ຂຶ້ນມາ ເພື່ອຊິເປັນເຄື່ອງສັງເກດຄວາມຄິດເຈົ້າຂອງ ບໍ່ໃຫ້ມັນໜີອອກຈາກຄວາມຮູ້ສຶກໃນກາຍ ເອີ້ນວ່າຊົງຊານດ້ວຍການຈັບຈຸດອຸນາໂລມ ທຳຄວາມຮູ້ສຶກຢູ່ຕົງກາງລະຫວ່າງຄິ້ວ ໜ້າຜາກ ມັນກໍເປັນຂອງມັນໄປດອກ. ແລ້ວກໍໃຫ້ທຸກຄົນໝັ້ນໃຈແດ່ ທີ່ເຮົານະ ຮູ້ລົມຫາຍໃຈປັບ ອຸນາໂລມເກີດປັບ ນັ້ນແຫຼະສິນບໍລິສຸດ. ຕອນນັ້ນມັນຄິດຊິໄປຂ້າໃຜຢູ່ບໍ່? ແມ່ນ ມັນບໍ່ຄິດຊິໄປຂ້າໃຜ ບໍ່ຄິດລັກປຸ້ນຈີ້ຂ້າຂົ່ມຂືນ ເມົາເຫຼົ້າເມົາຢາກັບໃຜ ນັ້ນແຫຼະມັນບໍລິສຸດຕອນນັ້ນ. ຕອນທີ່ບໍ່ຄິດນັ້ນເອງ ບໍ່ຄິດໄປຂ້າໄປລັກນັ້ນນະ. ນັ້ນແຫຼະ ນີ້ໃຫ້ແນວທາງຂໍ້ຄິດອີກອັນໜຶ່ງ. ຕອນນັ້ນມັນກັງວົນເລື່ອງຄົນຊິມາຈັບເຮົາຢູ່ບໍ່ ວ່າເຮົາເຄີຍໄປລັກໝາກຫຸ່ງໝາກມ່ວງເຂົາ ລັກງົວລັກຄວາຍເຂົາ ລັກເປັດລັກໄກ່ເຂົາຢູ່ບໍ່? ມັນບໍ່ໄດ້ມີຄວາມຄິດເດ້ຕອນນັ້ນ ເຖິງແມ່ນວ່າຈະເຄີຍລັກມາກ່ອນ ຈັກບໍ່ນີ້ ແຕ່ວ່າຂະນະນັ້ນນັ້ນມັນບໍ່ຄິດ. ເພິ່ນກໍເລີຍວ່າໃຫ້ພວກເຮົາຝຶກ ໃຫ້ພວກເຮົາຝຶກ ພຽນ ພະຍາຍາມ ອົດທົນພ້ອມ ວິລິເຍ ທຸກຂະມຸດເຈຕິ. ຄວາມພຽນນັ້ນແຫຼະເປັນເຫດແຫ່ງຄວາມຫຼຸດພົ້ນ. ຊິເອົາໝ່ອງມັນພົ້ນໄປເລີຍທີດຽວ ມັນເອົາບໍ່ໄດ້ເດ້. ຈັ່ງຊັ້ນແຫຼະ ກໍເລີຍໃຫ້ວິຖີຄວາມຄິດ ແນວທາງຄິດອີກຢ່າງໜຶ່ງໃຫ້ທຸກຄົນນະ ພະຍາຍາມຝຶກຝົນຕົນເອງ. ພວກເຮົາເກີດມາດ້ວຍຄວາມບໍ່ຮູ້ເດ້ ບໍ່ຮູ້ເດ້ວ່າເຈົ້າຂອງປາດຖະໜາຄວາມສຸກ ໃນການສະແຫວງຫາຄວາມສຸກຈາກຮູບ ຈາກລົດ ຈາກກິ່ນ ຈາກສຽງ ຈາກຄວາມສຳເລັດ ອາຊີບ ການງານ ຄວາມລ່ຳຄວາມລວຍ ແມ່ນບໍ່ລະ? ຍົດຖາບັນດາສັກ ຄວາມມີຊື່ສຽງ ນັ້ນ ຄວາມໄດ້ມາຊຶ່ງລາບສັກກາລະ ນັ້ນ ໄດ້ຍົດ ແຕ່ວ່າຄວາມເສື່ອມລາບເຮົາບໍ່ເອົາ ຄວາມເສື່ອມຍົດເຮົາບໍ່ເອົາ ເຮົາບໍ່ເຂົ້າໃຈມັນ. ຄວາມນິນທາເຮົາບໍ່ຢາກໄດ້ດອກ ເຮົາຢາກໄດ້ແຕ່ສັນລະເສີນ. ຄວາມທຸກເຮົາບໍ່ເອົາດອກ ເຮົາຢາກໄດ້ແຕ່ຄວາມສຸກ. ນີ້ໂລກະທຳແປດ. ນັ້ນແລ້ວ ກໍເລີຍວ່າທຸກຄົນເກີດມານີ້ ເກີດມາດ້ວຍຄວາມໄມ່ຮູ້ວ່າຕົວເອງນີ້ເກີດມາເອົາຄວາມທຸກຊັດໆເລີຍ ທັງໆທີ່ເກີດມາເພື່ອທີ່ຈະສະແຫວງຫາຄວາມສຸກ ຄວາມສົມຫວັງ ຄວາມສຳເລັດ ແມ່ນບໍ່? ແຕ່ວ່າມັນບໍ່ຮູ້ເລີຍວ່າທຸກລໍຢູ່ຂ້າງໜ້າຕະຫຼອດ ຕະຫຼອດ ຕະຫຼອດ. ເລີຍບອກວ່າພວກເຈົ້າເກີດມາດ້ວຍຄວາມບໍ່ຮູ້ ແຕ່ວ່າພະໂພທິສັດເຈົ້າເກີດມາດ້ວຍຄວາມຮູ້ເດ້. ຮູ້ຫຍັງ? ຮູ້ຫົນທາງວ່າຊິໃຫ້ພວກເຈົ້າພົ້ນທຸກນັ້ນແຫຼະ. ຮູ້ວິຖີແນວທາງໃຫ້ພວກເຈົ້າ ແນະໃຫ້ພວກເຈົ້າປະຕິບັດເພື່ອເອົາຕົວເອງອອກຈາກທຸກ. ສາເຫດທຸກຈິງໆ ກໍຄືຄວາມປາດຖະໜາສຸກນັ້ນແຫຼະ ຮູ້ຈັກບໍ່ລະ? ຄົນເຮົາມັນເປັນທຸກ ເພາະວ່າມັນຍຶດຕິດໃນສຸກ. ແມ່ນບໍ່? ຈັ່ງຊັ້ນແຫຼະ. ສາເຫດກຽດຈິງໆ ມາຈາກຄວາມລັກ ເພາະລັກນັ້ນແຫຼະຈຶ່ງກຽດ. ເພາະຍຶດຕິດໃນສຸກນັ້ນແຫຼະຈຶ່ງທຸກ ແມ່ນບໍ່ລະ? ຈັ່ງຊັ້ນຕົວະ. ເພາະໂລບນັ້ນແຫຼະຈຶ່ງອິດສາ ແນ່ ມັນກໍມີສາເຫດມາຈັ່ງຊີ້ທັງນັ້ນແຫຼະ. ທີນີ້ບອກເຄັດລັບ ຫຼືບໍ່ລັບນັ້ນແຫຼະ ໃຫ້ທຸກຄົນເຂົ້າໃຈ. ຄົນທີ່ບໍ່ມີຄວາມຜິດຈັກຢ່າງນີ້ບໍ່ມີດອກໃນໂລກນີ້ ເຂົ້າໃຈບໍ່ລະ? ຝຶກຝົນຕົນເອງ. ຖ້າເຂົ້າໃຈຄຳວ່າ ເວລາໃດທີ່ເຮົາບໍ່ມີຈິດເຈດຕະນາໃນການໄປປຸ້ນ ໄປຈີ້ ໄປຂ້າ ໄປຂົ່ມຂືນ ໄປມອມເມົາ ຫຼືນັ້ນນີ້ ຫຼາຍຢ່າງນັ້ນແຫຼະ ໃນຄວາມຄິດຄົນເນາະ ມັນກໍຫຼາຍຄວາມຄິດ ແມ່ນບໍ່ລະ? ເວລາໃດທີ່ເຮົາບໍ່ຢາກໄດ້ຫຍັງ ກໍຄືເວລາທີ່ເຮົາມາສູ່ລົມຫາຍໃຈ. ຖ້າເຮົາບໍ່ຢາກໄດ້ຫຍັງໃນຂະນະນັ້ນ ມັນກໍບໍ່ມີຄວາມຜິດເກີດຂຶ້ນເດ້ ມັນບໍ່ມີຄວາມໂລບ ມັນບໍ່ຢາກໄດ້ແໝ. ເວລາທີ່ເຮົາເຂົ້າມາສູ່ລົມຫາຍໃຈ ຈັບຈຸດອຸນາໂລມໄດ້ ນັ້ນເດ້ ມັນບໍ່ມີຄວາມທຸກຮ້ອນກັງວົນອີ່ຫຍັງເດ້ລະ ມັນບໍ່ໄດ້ກະວົນກະວາຍວ່າໃຜຊິມາຂ້າ ໃຜຊິມາຈັບ ເພາະວ່າມັນບໍ່ໄດ້ໄປຄິດເຖິງຕອນເຈົ້າຂອງໄປລັກຂອງເຂົາ ໄປປຸ້ນເຂົາ ໄປໂກຫົກເຂົາ ແມ່ນບໍ່ລະ? ມັນບໍ່ໄດ້ຄິດເຖິງ ນັ້ນແຫຼະ ກໍເລີຍວ່າສັ່ງສົມຄວາມສະຫງົບຕົງນັ້ນໄປເລື້ອຍໆ ເລື້ອຍໆ ຫຼືບາງທີຄູບາອາຈານເພິ່ນກໍເທດເລື່ອງ ຖ້າບໍ່ມີສິນກໍບໍ່ສະຫງົບໄດ້ດອກ ແມ່ນບໍ່ລະ? ບາດນີ້ເຮົາຄັນໄປນຶກເອົາໂຕປະຕິບັດມັນ ໂຕຂ້າສັດ ໂຕລັກ ໂຕປະພຶດຜິດໃນກາມ ໂຕຂີ້ຕົວະ ໂຕເມົາເຫຼົ້າ ແມ່ນບໍ່? ເລີຍມາເປັນເຄື່ອງກັ້ນເຈົ້າຂອງໃນປັດຈຸບັນເດ້ ອັນນັ້ນມັນເປັນອະດີດຜ່ານແລ້ວແໝ. ນັ້ນແຫຼະ ຖ້າບໍ່ມີສິນ ກໍພາວະນາຫາຄວາມສະຫງົບບໍ່ໄດ້ດອກ ເລີຍກັ້ນຕົວເອງ ເພາະຕົວເອງບໍ່ເຂົ້າໃຈຄຳວ່າປັດຈຸບັນ. ປັດຈຸບັນນຶກເຖິງລົມເຂົ້າອອກທີໜຶ່ງເດ້ ປັດຈຸບັນ. ອັນນີ້ມັນເປັນອະດີດເດ້ ໂອ້ ມື້ວານກູໄປລັກໄກ່ເຂົາ ແມ່ນບໍ່ຊັ້ນ? ຈັ່ງຊັ້ນແລ້ວ ມັນເລີຍເປັນກັງວົນຕົວະ ມັນເປັນອະດີດເດ້ນັ້ນນະ. ນັ້ນແຫຼະ ຈຶ່ງຫາວິທີປຽບທຽບເອົາງ່າຍໆ ໃຫ້ເຂົ້າໃຈງ່າຍໆນະ. ຕອນນີ້ເຮົາຮູ້ລົມຫາຍໃຈປັບ ຄວາມລັກມັນບໍ່ມີແລ້ວເດ້ລະ ຄວາມຄິດໄປເຖິງອະດີດບໍ່ມີແລ້ວ ອະດີດຖືກຕັດແລ້ວ ອະນາຄົດກໍເກີດບໍ່ໄດ້ເດ້. ຖ້າເຮົາບໍ່ຄິດເຖິງອະດີດ ອະນາຄົດກໍບໍ່ເກີດເດ້. ຖ້າເຮົາໄມ່ລັກກໍໄມ່ກຽດ ຖ້າໄມ່ຄິດເຖິງອະດີດ ອະນາຄົດກໍໄມ່ເກີດ ຖ້າໄມ່ຄິດເຖິງຄວາມສຸກ ຄວາມທຸກກໍເກີດຂຶ້ນໄມ່ໄດ້. ນີ້ມັນຢູ່ນີ້ໜຶ່ງເດ້ລະ. ແຕ່ວ່າເປັນຜູ້ມີສະຕິລະລຶກຮູ້ ຮູ້ນີ້ຄືຮູ້ສຶກໃນລົມຫາຍໃຈເຂົ້າອອກ ປະຄອງລົມຫາຍໃຈເຂົ້າອອກ ກໍເກີດອາການປີຕິເກີດຂຶ້ນ ມັນຜ່ອນຄາຍ ຄວາມຈິດ ຄຳວ່າຈິດນີ້ ອາການຂອງຈິດຄືຄວາມຄິດນັ້ນເອງ. ຈິດແປວ່າຜູ້ຮູ້ ຜູ້ຮັບຮູ້ວ່າທຸກຢ່າງຢູ່ໃນນີ້ແຫຼະ ຜູ້ຮູ້ໃນນີ້ແຫຼະ ຮູ້ທຸກຢ່າງນັ້ນແຫຼະ. ແຕ່ວ່າອາການຈິດຄືການຄິດອອກ ການຄິດອອກຄືຄິດເຖິງອະດີດເທົ່ານັ້ນ ຄິດເຖິງອະນາຄົດບໍ່ໄດ້ແນ່ນອນ 1,000,000% ມັນບໍ່ມີພາບເຫດການຊິໄປຄິດເຖິງໄດ້ ມີແຕ່ປຸງແຕ່ງໃນອະດີດແມ່ນບໍ່? ໃນເລື່ອງລາວເກົ່າໆ ໃນມື້ວານນີ້ ໃນ 5 ປີ 10 ປີທີ່ແລ້ວ ໂອ້ຍ ໜ້າຊິຈັ່ງຊັ້ນເນາະ ນັ້ນ ອະນາຄົດເກີດແລ້ວ. ນັ້ນແຫຼະ ທີນີ້ເວລາໃດທີ່ເຮົາເຂົ້າມາລົມຫາຍໃຈຢູ່ກັບອຸນາໂລມໄດ້ ນັ້ນແຫຼະປັດຈຸບັນ ອີ່ຫຍັງກໍເກີດບໍ່ໄດ້ເລີຍລະ ຈິດໄມ່ມີທີ່ຕັ້ງນະ. ບາງທີເຮົາກໍແປຄວາມໝາຍຂອງຄຳສອນພໍ່ແມ່ຄູອາຈານບໍ່ອອກ. ເພິ່ນເວົ້າເລື່ອງສິນບໍ່ບໍລິສຸດ ສະມາທິພວກເຈົ້າກໍບໍ່ໄດ້ດອກ. ຄົນບໍ່ມີສິນບໍລິສຸດ ບໍ່ມີໄດ້ສະມາທິດອກ ແມ່ນບໍ່? ຈັ່ງຊັ້ນແຫຼະ. ໂຕເພິ່ນເອງແຕ່ກີ້ເພິ່ນກໍບໍ່ບໍລິສຸດຄືກັນຕົວະ ເພິ່ນຄືໄດ້ ກໍເພາະວ່າຄວາມຝຶກຫັດຕົວເອງ ແມ່ນບໍ່ລະ? ສະໄໝພະພຸດທະເຈົ້າເຮົາເປັນເຈົ້າຊາຍສິດທັດຖະນີ້ ບໍລິສຸດຢູ່ບໍ່? ບໍ່ໄດ້ບໍລິສຸດເດ້ ແຕ່ວ່າເພິ່ນ ພະອົງເອງກໍອອກມາຝຶກຕົນເອງ ແລ້ວໃນຂະນະທີ່ເພິ່ນປະຕິບັດຢ່າງອຸກິດແຮງກ້າ ອົດເຂົ້າອົດນ້ຳ ກັ້ນລົມຫາຍໃຈ ນັ່ງໃນນ້ຳ ນັ່ງບົນຫິມະພູເຂົາ ວິ້ງ ແມ້ກິນນ້ຳແຄ່ຢດ ໜັກຫຍ້າຄາມັນ ສາລະພັດ ມັນບໍ່ເປັນທາງຊິດັບທຸກໄດ້ ເພາະຄວາມຢາກມັນເກີນ ແມ່ນບໍ່ລະ? ຈັ່ງໃດເພິ່ນໄປລະລຶກນຶກເຖິງ ເອະ ຕອນນັ້ນຄວາມສະຫງົບມັນຢູ່ໃສໜໍ? ເລີຍນຶກເຖິງອະດີດ ນຶກເຖິງຕອນທີ່ໄປນັ່ງສະມາທິຢູ່ຮົ່ມຫວ້າ ຕອນນັ້ນເພິ່ນບໍ່ໄດ້ມີເລື່ອງອີ່ຫຍັງ ບໍ່ໄດ້ມີຄວາມຢາກອີ່ຫຍັງ ເພິ່ນກໍເລີຍໄປນັ່ງສະມາທິຢູ່ຮົ່ມຫວ້າ ເລີຍໄປຈັບຈຸດໄດ້ ເອົ້າ ຕອນນັ້ນຄວາມຢາກບໍ່ມີນີ້ຫວ່າ ເຫັນບໍ່ລະ? ຄວາມກັງວົນເລື່ອງຕ່າງໆກໍບໍ່ມີນີ້ຫວ່າ ແນ່ ອໍ ຕ້ອງແບບນີ້ເອງ ຕອນນັ້ນຮ່າງກາຍກໍສົມບູນດີ ແຕ່ວ່າຕອນນີ້ຜອມຈ່ອຍແຮງ ເຫຼືອແຕ່ໜັງຫຸ້ມກະດູກແລ້ວ ກໍເລີຍມາກິນເຂົ້າໃໝ່ ແນ່ ກິນເຂົ້າແລ້ວບຳລຸງຮ່າງກາຍ ເກີດຄວາມສົມບູນຂຶ້ນມາເໝືອນເດີມແລ້ວ ເລີຍຈັບເອົາຫຼັກຈິດເລີຍນະ ເລີຍຈັບເອົາຫຼັກຈິດນີ້ແຫຼະ ຈັບເອົາຫຼັກສະຕິ ຈັບເອົາຫຼັກຈິດ ຈັບເອົາຫຼັກປັດຈຸບັນວ່າເຮົາຕ້ອງເປັນຜູ້ມີສະຕິຮູ້ຢູ່ໃນລົມຫາຍໃຈນີ້ເອງ ນັ້ນແຫຼະ. ຄວາມຄິດມັນບໍ່ກະຈາຍ ມັນບໍ່ຟຸ້ງຊ່ານ ເພິ່ນຄິດແຕ່ເຖິງຜົນສຳເລັດເດ້ ຕອນເພິ່ນເຮັດໜັກໆນັ້ນ ແມ່ນບໍ່ລະ? ໝູ່ພິກສຸສົງເຮົານີ້ກໍເໝືອນກັນ ຢ່າໄປຄິດເອົາຕອນມັນສຳເລັດແໝ ຄິດໃສ່ລົມປັດຈຸບັນນີ້ໂລດ ຢ່າວ່າລະ ຄິດໃສ່ລົມປັດຈຸບັນນີ້ແໝ ຄິດເຖິງລົມກັບຄວາມຮູ້ສຶກເຢັນຢູ່ໃນໂພງຈະມູກນີ້ແໝ ນັ້ນແຫຼະ ມັນເລີຍຮູ້ສຶກວ່າເປັນກັງວົນ ຖ້າສິນບໍ່ບໍລິສຸດ ສະມາທິກໍເກີດບໍ່ໄດ້ ແມ່ນບໍ່ ທີ່ເຮົາຟັງໆມາ. ແຕ່ວ່າເຂົາເຈົ້າບໍ່ອະທິບາຍ ເຂົາເຈົ້າຂຽນເປັນສາມຢ່າງ ແມ່ນບໍ່? ເຊັ່ນວ່າ ຖ້າສິນໄມ່ບໍລິສຸດ ສະມາທິກໍເກີດໄມ່ໄດ້ ສະມາທິເກີດໄມ່ໄດ້ກໍໄມ່ມີປັນຍາ. ນີ້ ທີ່ຈິງເຮົາບໍ່ຮູ້ລາຍລະອຽດນະ ເຮົາບໍ່ຮູ້ລາຍລະອຽດວ່າມັນເປັນຫຍັງ ກໍເລີຍ ໂອ້ຍ ກູໄປບໍ່ໄດ້ດອກສູ ກູປ່ອຍວາງບໍ່ທັນໄດ້ ກູເປັນຄົນບາບ ກູຍັງຂ້າສັດຢູ່ ກູຍັງອອມກົບອອມຂຽດ ຍັງປົ່ນປາຢູ່ເນາະ. ນັ້ນແຫຼະ ໄດ້ເກີດຄວາມກັງວົນ ບໍ່ຢາກເຂົ້າເດ້ບາດນີ້ ຢ້ານບາບ ຢ້ານບາບເດ້ບາດນີ້. ແຕ່ວ່າຕອນຄິດໄປຢາກກິນນັ້ນກິນນີ້ ຢາກຂ້າມັນ ກໍບໍ່ຢ້ານເນາະ. ບາດຊິເຂົ້າມາວັດແລ້ວວ່າຢ້ານບາບ ເພາະວ່າເຈົ້າຂອງຂ້າ ເຈົ້າຂອງລັກ ເຈົ້າຂອງຕົວະ ຈັ່ງຊີ້ ຄິດຢ້ານເນາະ. ນັ້ນແຫຼະ ປ່ຽນຄວາມຄິດເຫັນໃໝ່ບາດນີ້. ຄວາມຄິດເຫັນໃໝ່ເປັນແນວໃດ? ກໍຄືນີ້ແຫຼະ ເວລາທີ່ເຮົາມີສະຕິຮູ້ຢູ່ກັບລົມຫາຍໃຈເຂົ້າອອກ ມີຄວາມຮູ້ສຶກຢູ່ກັບລົມເຂົ້າອອກ ມີຄວາມຮູ້ສຶກຢູ່ແຄ່ນິ້ມໆ ໜ່ວງໆ ຢູ່ກາງໜ້າຜາກເຮົານີ້ ຢູ່ບົນຫົວເຮົານີ້ ໜ້າອົກເຮົານີ້ ບໍລິສຸດແລ້ວ ບໍ່ໄດ້ມີຄວາມກັງວົນວ່າໃຜຊິມາລັກ ມາປຸ້ນ ມາຈີ້ ມາຂ້າເຈົ້າຂອງຄືນເດ້ນັ້ນ ແມ່ນບໍ່ລະ? ເປັນຈັ່ງຊັ້ນແລ້ວ. ຖ້າຊິພູດເຖິງວ່າໃນສະໄໝພຸດທະການເປັນຫຍັງເຂົາເຈົ້າຄືບັນລຸຫຼາຍແທ້? ເພາະວ່າເຂົາເຈົ້າຢູ່ໃນປັດຈຸບັນເດ້ ກັບອີກຢ່າງໜຶ່ງເຂົາເຈົ້າ ຄວາມຮູ້ແຕ່ເກົ່າ ເຂົາເຈົ້າບໍ່ມີຄວາມຮູ້ຫຼາຍເນາະ ບໍ່ມີຄວາມຮູ້ຈຳຫຼາຍ. ຟັງພະພຸດທະເຈົ້າສະແດງທຳກໍຟັງໃນປັດຈຸບັນ ຄິດຕາມປັດຈຸບັນ ເອົາປະສົບການຊີວິດຈິງຂອງເຈົ້າຂອງເອງ ທຽບໃສ່ກັບຄຳສອນພະພຸດທະເຈົ້າເລີຍເດ້. ເກີດຄວາມທິດຖິປັດຕະ ມີຄວາມເຫັນຕົງ ຍອມຮັບ ເມື່ອຍອມຮັບເກີດຄວາມຜ່ອນຄາຍ ປັດສະທິ ຜ່ອນຄາຍ ເກີດອາການຂົນພອງສະຫຍອງເກົ້າ ນ້ຳຕາໄຫຼມັ່ງ. ນັ້ນແຫຼະ ມັນເປັນຊານຂອງມັນແລ້ວ. ວິຕົກຄືການຟັງແລ້ວໃຄ່ຄວນພິຈາລະນາຕາມ ວິຈານປະຄອງໄວ້ ຢ່າຄິດອອກນອກ. ຟັງ ຄືຟັງເທດຢູ່ຕອນນີ້ ບາງຄົນກໍຄິດເຖິງບ້ານ ນີ້ເອີ້ນວ່າຄິດອອກນອກ ຮຽກວ່ານີ້. ແຕ່ວ່າຄົນທີ່ຟັງຢູ່ກໍຄ້ອຍຕາມເລີຍ ໂຍນິໂສມະນະສິການຕາມເລີຍ ວິຕົກວິຈານ ປີຕິເກີດຂຶ້ນ ມັນຍອມຮັບ ມັນຍອມຮັບຄວາມຈິງຂອງເຈົ້າຂອງ ໂດຍປະສົບການຂອງເຈົ້າຂອງເອງ ມັນເລີຍເກີດປັດສະທິ ຈິດຜ່ອນຄາຍ ເບົາ ມັນເບົາ ບາງຄົນກໍເກີດນ້ຳຕາໄຫຼມາ ຈັ່ງຊັ້ນແລ້ວ ມັນຍອມຮັບແລ້ວ ເຫັນຕາມຄວາມເປັນຈິງໄດ້ໃນສ່ວນໜຶ່ງ ລະດັບໜຶ່ງແລ້ວ ແມ່ນບໍ່ລະ? ໃນຂະນະນັ້ນມັນກໍຜ່ອນຄາຍລົງມາຫຼາຍແລ້ວເດ້. ບໍ່ຕ້ອງກັງວົນ. ຖ້າເວົ້າວ່ານິວອນ ນິວອນກໍໄດ້ແປໄປອີກຫ້າຢ່າງ ແມ່ນບໍ່? ເວົ້າຄຳດຽວວ່າບໍ່ຕ້ອງກັງວົນ ວິຕົກກັງວົນເລື່ອງນັ້ນເລື່ອງນີ້ໄດ້ບໍ່? ນະ ມັນກໍບໍລິສຸດເອງຕົວະ ເມື່ອມັນບໍ່ວິຕົກກັງວົນແລ້ວ. ຄົນສ່ວນມາກກໍຊິວິຕົກກັງວົນ ກັງວົນວ່າ ໂອ້ຍ ສິນ ຂ້ອຍບໍ່ມີສິນ ຫຼືວ່າຂ້ອຍຍັງຂ້າປູຂ້າປາຢູ່ ຂ້ອຍໄປບໍ່ໄດ້ ເຂົ້າວັດບໍ່ຫຼົມ ຂ້ອຍປ່ອຍວາງບໍ່ໄດ້ມັ້ງ. ວ້າຍ ແຕ່ປ່ອຍວາງໄດ້ມັນກໍອະລະຫັນເບິດຕົວະ ໃຜກໍດີເນາະ. ກໍຈັ່ງວ່າເພິ່ນຈັ່ງມີໃຫ້ການຝຶກຫັດ. ພວກເຮົາມັນຢູ່ໃນຂັ້ນເນີຍຍະ ກໍຄືເວົ້າ ຕ້ອງເວົ້າດຸໆ ສະແດງດຸໆ. ເນີຍຍະຄືໃຫ້ຂໍ້ຄວາມຄິດເຫັນບ່ອຍໆ. ບໍ່ທັນແມ່ນຄິບປາພິນຍາ ຫຼື ທັນທາພິນຍາອີ່ຫຍັງດອກ. ຟັງສອງເທື່ອບັນລຸ ຟັງເທື່ອດຽວບັນລຸ ແມ່ນບໍ່ລະ? ມັນເນີຍຍະ ຍັງດີຢູ່ເດ້ ແຕ່ເຮົາມາບໍ່ແມ່ນປະທະປະລະມະ. ພວກນັ້ນມັນບໍ່ໄດ້ມີຫູເດ້ລະ ພວກກະທະ ແຕ່ວ່າມັນຫູໜາ ມັນບໍ່ຟັງ ມັນບໍ່ສົນໃຈ ມັນຊິເອົາແຕ່ໃຈມັນ. ໃຫ້ແນວທາງໃຫ້ເກີດຄວາມກຳລັງໃຈເດີ ໃຜກໍດີ ຄິດເບິ່ງຄັກໆໂລດ ຄິດເບິ່ງຄັກໆ. ເອ ຕອນເຮົາຢູ່ໃນລົມຫາຍໃຈ ຕອນເຮົາຊິຢູ່ກັບອຸນາໂລມ ມັນກໍແມ່ນຄວາມເພິ່ນເດ້ເນາະ ແມ່ນບໍ່ລະ? ແມ່ນຄວາມເພິ່ນເດ້ເນາະ. ຕອນນັ້ນເຮົາບໍ່ໄດ້ຄິດວ່າຊິໄປຂ້າກົບຂ້າຂຽດ ຂ້າປູຂ້າປາ ຂ້າໄກ່ ຫຼື ລັກຂອງໃຜເດ້ເນາະ. ເຮົາບໍ່ໄດ້ທັນໄດ້ຄິດເຖິງວ່າຊິໄປນອນກັບໃຜ ເຮົາບໍ່ໄດ້ຄິດວ່າຊິໄປສີຕົວະໃຜ ຫຼື ຢາກກິນເຫຼົ້າເມົາຢາເດ້ເນາະ. ນີ້ ລາກເຫງົ້າຂໍ້ມູນຂອງສິນ ຂອງຄຳວ່າສິນ ຂອງຄຳວ່ານີ້ກໍສິນຫ້ານີ້ແຫຼະ. ແຕກຂະແໜງອອກຈາກສິນຫ້ານີ້ແຫຼະ ຮູ້ຈັກບໍ່ລະ? ກຸສົລະມູນທັງເບິດກໍຢູ່ໃນນີ້ແຫຼະ. ຖ້າຊິເວົ້າປຽບທຽບເລື່ອງຄຳວ່າສິນ ສິນໂດຍຫົວໃຈມັນຈິງໆນະ ກໍຄືໄມ່ຄິດບຽດບຽນທຳຮ້າຍ. ຟັງດີໆ ໄມ່ຄິດ ໄມ່ຄິດບຽດບຽນທຳຮ້າຍໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ທັງມະນຸດ ແລະ ອະມະນຸດ. ໝາກໍອະມະນຸດ ເປັດກໍອະມະນຸດ ໄກ່ອະມະນຸດ ມົດແດງກໍອະມະນຸດ ງູກໍອະມະນຸດ. ບໍ່ຕ້ອງກ່າວໄປເຖິງພວກເທບເທວະດາອິນພົມດອກ ກະນັ້ນກໍອະມະນຸດຄືກັນ. ຕອນນັ້ນເຮົາໄມ່ຄິດນີ້ແໝ ເຂົ້າໃຈຄຳວ່າເຮົາໄມ່ຄິດບໍ່? ບາດນີ້ສົມມຸດວ່າບໍ່ທັນໄດ້ໄປຂ້າຫຍັງ ແຕ່ວ່າເຮົາຄິດ ກັງວົນບໍ່? ເອົາ ຄືວ່າຄິດວ່າຊິ ປຫາອັນລັກເປັດລັກໄກ່ຜູ້ນັ້ນກະນາ ລັກປາຂ້ອນຜູ້ນີ້ກະນາ ແມ່ນບໍ່? ນີ້ມັນກະກັງວົນໂລດເດ້. ເນີ້ຍ ບໍ່ທັນໄດ້ເຮັດຢູ່ນີ້ ໄປເຫັນປາຂ້ອນເຂົາສວດໆຢູ່ນີ້ ແຕ່ວ່າເຈົ້າຂອງນາກໍນັ່ງຄໍມໍຢູ່ ບະ ມື້ອື່ນກູຊິໄປເອົາກັນນາ ກັງວົນເດ້ລະ ບໍ່ທັນໄດ້ເຮັດເດ້ລະ. ແຕ່ນີ້ເຫັນບໍ່ ຈິດເຈດຕະນາກໍກັງວົນແລ້ວ ເພິ່ນເລີຍວ່າເຈດຕະນາລະເປັນໂຕກຳ ເຈດຕະນາລະເປັນໂຕກຳ ເປັນໂຕຕໍ່ສືບພົບເດ້ນັ້ນນະ. ຕອນມັນຊິຢາກໄດ້ແມ່ນບໍ່ລະ ມັນຊິຄິດເຖິງປານັ້ນປານີ້ນະ ມັນຊິຄິດເຖິງເອົາມາຂັງໄວ້ ເອົາມາກິນ ຫຼືເອົາມາຫຍັງກໍວ່າໄປ ເລີຍວ່າເຈດຕະນາເປັນໂຕກຳ. ບັດນີ້ເຮົາບໍ່ມີເຈດຕະນາ ເຮົາກັບມາສູ່ລົມຫາຍໃຈເຮົາ ມັນກໍບໍລິສຸດແລ້ວແໝ. ໃຫ້ພາກັນເຂົ້າໃຈໂຕນີ້ແດ່ ຢ່າໄປກັງວົນນຳວ່າ ໂອ້ຍ ໄປບໍ່ທັນໄດ້ດອກ ຂ້ອຍຍັງອັນ ເອົາປາດຸກມາປົ່ນຢູ່ ຍັງຂ້າກົບຂ້າຂຽດຢູ່. ຕອນທີ່ເຮັດກໍເຮັດໄປ ຢ່າໄປຄິດອີ່ຫຍັງ. ຕອນທີ່ປົວະ ພຸດໂທປົວະໃສ່ຫົວມັນກໍແລ້ວແຕ່ ນັ້ນແຫຼະ ກໍເຮັດໄປນັ້ນແຫຼະ ຢ່າເອົາມາປົນກັນກັບປັດຈຸບັນແໝ ແມ່ນບໍ່ລະ? ປັດຈຸບັນຢາກມາພາວະນານຳໝູ່ກໍມາ ຢ່າໄປຄິດເຖິງມັນ. ຖ້າໄປຄິດເຖິງມັນເມື່ອໃດ ກັງວົນເມື່ອນັ້ນ. ແມ້ຂະໜາດວ່າຍັງໄມ່ໄດ້ທຳດ້ວຍຊ້ຳໄປ ກໍກັງວົນເສຍແລ້ວ. ຄົນທີ່ເຮັດຜິດ ຄຳວ່າເຮັດຜິດສິນ ຂະໜາດບໍ່ທັນໄດ້ເຮັດຢູ່ ມັນກໍກັງວົນແລ້ວເດ້ເນາະ. ຄິດຊິໄປລັກຂອງເຂົານີ້ ກັງວົນເລື່ອງໃດ? ເຂົາຊິຢູ່ບໍ່ນໍ? ຜູ້ນັ້ນເຫັນ ກູຊິເຮັດຈັ່ງໃດ? ກູຊິວ່າຈັ່ງໃດ? ກູຈະເຂົ້າທາງຊ້າຍ ກູຈະເຂົ້າທາງຂວາ ກູຢາກ ແມ່ນບໍ່ລະ? ກັງວົນບໍ່ລະ? ບໍ່ທັນໄດ້ເຮັດຢູ່ກໍກັງວົນແລ້ວ ນັ້ນ ກັງວົນເລົ້າຮ້ອນ ກະວົນກະວາຍແລ້ວ ຈັ່ງຊັ້ນແຫຼະ. ຂະໜາດບໍ່ທັນໄດ້ລົງມືຈິງເດ້ ນັ່ງຄິດຢູ່ຜູ້ດຽວນີ້ນະ ມາເຂົ້າທາງຊ້າຍ ມາເຂົ້າທາງຂວາ ລອດພຸ້ນລອດພີ້ ກູຈະໄປໝ່ອງບັງຫັ້ນນາເດ້ ນັ້ນ ກັງວົນແລ້ວ ນັ້ນແຫຼະ ມັນກໍຜິດແລ້ວເດ້ລະ. ບາດນີ້ໃນຂະນະທີ່ສົມມຸດວ່າມັນຕາຍຕອນນັ້ນເດ້ ຈິດມີທີ່ຕັ້ງທີ່ຄິດເຖິງນັ້ນແຫຼະເນາະ ມັນກໍອາໄສຕົວນັ້ນກັບຄວາມໂລບເຂົ້າໄປ ມັນບໍ່ໄດ້ໄປຮອດໄປຕັ້ງ ມັນບໍ່ໄດ້ໄປຫາໝ່ອງຊິໄປລັກໄກ່ເຂົາເປັດເຂົາໃນເລົ້າເດ້. ອາລົມຄວາມຮູ້ສຶກໃນຄວາມໂລບ ວູບໄປທາງໃໝ່ພຸ້ນເດ້ ບາດນີ້ວູບໄປເປັນເປດ ນັ້ນແຫຼະ ແບບນັ້ນ ເລີຍວ່າຢ່າໄປກັງວົນເລົ້າຮ້ອນຫຼາຍ ນີ້ໃຫ້ແນວທາງ. ໂອ້ຍ ວ່າຊັ້ນ ອົງຄຸລິມານກໍບວດບໍ່ໄດ້ເວີຍເນາະ ຂ້າຄົນ ຕຳລາວ່າ 999 ຂ້າຄົນພັນກວ່າຄົນໜຶ່ງດອກ 1010 ກວ່າຄົນໜຶ່ງດອກ ແມ່ນຈັ່ງຊັ້ນລະ. ເວົ້າໄປອີກ ສັນຕະຕິອາມາດຂ້າເປັນແສນມັນຕົວະ ແມ່ນບໍ່ລະ? ເວົ້າໄປອີກ ນາຍໂຈລະຄາດ 35,000 ຕະຫຼອດຊີວິດບໍ່ເຄີຍທຳບຸນ. ນາຍໂຈລະຄາດຍັງພໍຊິເຄີຍມີທຳບຸນຢູ່ເດ້ ບໍ່ແມ່ນ ນາຍອັນສັນຕະຕິອາມາດ. ສ່ວນນາຍໂຈລະຄາດນີ້ ສາລະເລວມາຕັ້ງແຕ່ເກີດ ຕັ້ງແຕ່ຢູ່ໃນທ້ອງພໍ່ແມ່ກໍເຫັນພໍ່ແມ່ອົດຢາກແລ້ວແໝ ໄປຂໍທານກິນໝ່ອງໃດກໍບໍ່ໄດ້. ຈັ່ງຊັ້ນແຫຼະ ໄດ້ກິນມັ້ງ ໄດ້ກິນມັ້ງ ໃຫຍ່ພໍສ່ຳໜຶ່ງ ພໍມັນຍ່າງໄດ້ແລ້ວ ເຂົາກໍຖິ້ມກະໂປໃຫ້ ໄປຂໍທານກິນເອົາເອງໂລດມຶງ. ຕັ້ງແຕ່ມຶງມາເກີດໃນທ້ອງກູ ຊວຍຊິບຫາຍ ເຫັນບໍ່ລະ? ນັ້ນແຫຼະ ຈັ່ງຊັ້ນ ບັດໄປຂໍຢູ່ນຳໂຈນໝ່ອງໃດກໍຂ້າຫົວໜ້າໝ່ອງນັ້ນ. ມາຢູ່ນຳ ສຸດທ້າຍນີ້ກໍມາຂ້າຫົວໜ້າໂຈນໝ່ອງນີ້ອີກນະ. ແຕ່ວ່າຟັງທຳ ຈັກວ່າ ຕອນປ່ວຍ ເວົ້າລັດເອົາ ຜູ້ໃດຕິດຕາມກໍຊິຮູ້ດອກ ຕອນເຮົາເວົ້າລະອຽດກໍດີເນາະ. ຕອນປ່ວຍນີ້ ພະສາລີບຸດເພິ່ນມາສົງເຄາະ ເຫັນບໍ່ລະ? ເພິ່ນມາສົງເຄາະ ຕອນປ່ວຍຢູ່ນີ້ ຫຼຽວເຫັນຢືນຢູ່ໜ້າປະຕູບ້ານເຂົານັ້ນແຫຼະ. ເລີຍເກີດຄວາມກັງວົນເດ້ບັດນີ້ ໂອ້ຍ ພະມາຫຍັງຢູ່ນີ້ນໍ ກໍຮູ້ຈັກແຕ່ວ່າພະມາຂໍນັ້ນແຫຼະ. ເລີຍບອກເມຍ ເຖົ້າ ເຈົ້າໄປບອກເພິ່ນໄປທາງໜ້າຊະ ເຮົາເປັນຄົນບາບ ເຮົາເຮັດບຸນບໍ່ໄດ້ດອກ ເຮົາເປັນຄົນບາບ. ກັງວົນຫາອະດີດມັນ ມາບອກຄັ້ງທີໜຶ່ງ ເພິ່ນກໍບໍ່ໄປ ມາບອກຄັ້ງທີສອງ ເພິ່ນກໍວ່າມາຢ້ຽມ ມາຢ້ຽມຈັ່ງໃດບໍ່ຮູ້ຈັກກັນ ອຸ້ຍ ມາໂມເມເປຕະນັງແທ້ນໍ ກັບເພິ່ນມາບອກເທື່ອທີສາມ ກໍເລີຍບອກວ່າມາຢ້ຽມ ເພາະວ່າເຮົາເປັນຍາດກັນ ງົງ ນັ້ນແຫຼະ ຈຸດຊະນວນໃຫ້ເກີດຄວາມທຶ້ງ ກໍເລີຍໃຫ້ໄປຂຶ້ນໄປຫານັ້ນແຫຼະ ບໍ່ໄດ້ມາບິນບາດ ບໍ່ໄດ້ມາຂໍ ແຕ່ວ່າມາຢ້ຽມ ເພາະເຮົາເຄີຍເປັນໝູ່ເປັນພວກ ເຄີຍເປັນເພື່ອນກັນມາກ່ອນ ວ່າເດ້ ເລີຍງົງ ນັ້ນແຫຼະ ພໍຂຶ້ນໄປແລ້ວກໍຂຶ້ນໄປໄດ້ໄປນັ່ງທີ່ໃນອາສະນະທີ່ເຂົາເຈົ້າປູໄວ້ຫັ້ນແຫຼະ ນັ່ງຄຸຍກັນ. ຜູ້ຂ້າເປັນຄົນບາບ ຕັ້ງແຕ່ເກີດມາບໍ່ເຄີຍ ຄຳວ່າບຸນຈັກເປັນແນວໃດບໍ່ຮູ້ຈັກດອກ. ລັກເລັກລັກນ້ອຍມາແຕ່ນ້ອຍແລ້ວ ໃຫຍ່ຂຶ້ນມາກໍລັກໃຫຍ່ ໃຫຍ່ຂຶ້ນມາອີກ ປຸ້ນຈີ້ຂ້າຂົ່ມຂືນໄປແລ້ວ ໄປຢູ່ໝ່ອງໃດກໍຫົວໜ້າຊິບຫາຍເບິດ ຜູ້ຂ້າກໍຂ້າຫົວໜ້າມາແລ້ວ ເຮັດບຸນບໍ່ໄດ້ດອກ ກໍບໍ່ຮູ້ວ່າຮູ້ຈັກກັນຍາມໃດ ຫຍັງກໍວ່າໄປ. ເພິ່ນກໍເວົ້າ ຮຽກວ່າຄ່ອຍໆເກລ້ຍກ່ອມນັ້ນແຫຼະ ເກ້ຍກ່ອມໄປ ເກ້ຍກ່ອມໄປ ມັນລືມ ມັນລືມອະດີດແລ້ວເດ້. ເພາະວ່າປັດຈຸບັນນີ້ປຶບ ຫູນີ້ຟັງພະສາລີບຸດເວົ້າ ສະແດງທຳ ເວົ້າເກ້ຍກ່ອມໄປ ເກ້ຍກ່ອມໄປ ສຸດທ້າຍແລ້ວກໍຊິຕາຍຈັ່ງໃດ ຄືວ່າໄດ້ອະນາຄາມີນັ້ນແຫຼະ. ຄຳວ່າສິນນັ້ນນະຄືຫຍັງ? ຄືຄວາມໄມ່ມີຄວາມຄິດໃນການບຽດບຽນທຳຮ້າຍຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງມະນຸດ ແລະ ອະມະນຸດ ຄົນ ແລະ ສັດນັ້ນແຫຼະ. ໃນຕອນນັ້ນນະ ບາດນີ້ຈິດກໍນ້ອມ ຄວາມຄິດນ້ອມຕາມ ຈິດມັນຮູ້ ຄວາມຄິດນ້ອມຕາມ ຕົງກັບທີ່ເພິ່ນສະແດງມາເບິດ. ມັນຍອມຮັບເດ້ບາດນີ້ ມັນຍອມຮັບ ເຈົ້າຂອງກໍຂ້າຄົນມາຫຼາຍກໍຮູ້ຕົວະ ວ່າຄົນເກີດມາຕາຍ ເຫັນບໍ່? ສິ່ງໃດເກີດ ສິ່ງນັ້ນດັບເດ້ບາດ ສິ່ງໃດສິ່ງໜຶ່ງເກີດເປັນທຳມະດາ ສິ່ງກໍດັບເປັນທຳມະດາ. ປຽບດ້ວຍຊີວິດຂອງຄົນທັງຫຼາຍ ແມ່ນໂດນຂ້າກໍຕາຍ ໄມ່ຂ້າກໍຕາຍ. ເພິ່ນກໍຄ້ອຍຕາມທີ່ມີຄວາມເຫັນຕົງເດ້ບາດນີ້ ກໍແມ່ນຄວາມເພິ່ນເດ້ ເພາະວ່າຄົນຜູ້ນີ້ຂ້າຄົນຕາຍມາຫຼາຍ ມັນກໍເຫັນໄດ້ຕົວະ ແມ່ນບໍ່ລະ? ມັນກໍເທດຕົງໂຕນະ ຄິດໄປຄິດໄປ ເກີດລະສັກກາຍະທິດຖິຂອງເຈົ້າອອກ ແມ່ນບໍ່ລະ? ເລີຍບັນລຸອະນາຄາມີ. ການຄຳວ່າລະ ຫຼື ເຖິງສັກກາຍະທິດຖິໂດຍຕົງໂດຍແທ້ຈິງແລ້ວ ມັນເປັນອະນາຄາມີພຸ້ນເດ້. ບໍ່ແມ່ນແຄ່ວ່າລະລຶກເຖິງຄວາມຕາຍເປັນອາລົມ ສັກກາຍະທິດຖິຕົວດຽວນັ້ນເດ້ ເຖິງອະນາຄາມີ. ຮູບ ເວທະນາ ສັນຍາ ສັງຂານ ວິນຍານ ເປັນອະນິດຈັງ ເປັນທຸກ ເປັນອະນັດຕາ ລະຢ່າງລະສາມ ລະສາມ ເບິ່ງດູນີ້ ເຫັນບໍ່ລະ? ຮູບທ່ຽງຫຼືໄມ່ທ່ຽງ ກໍວ່າບໍ່ທ່ຽງ. ສິ່ງໃດບໍ່ທ່ຽງ ສິ່ງນັ້ນເປັນທຸກ. ເປັນທຸກເພາະວ່າຫຍັງ? ເປັນທຸກເພາະວ່າເຮົາບັງຄັບມັນ ຢາກໃຫ້ມັນຈີຣັງຢັ້ງຢືນ ຢາກໃຫ້ມັນທ່ຽງ ແມ່ນບໍ່? ແນວ ກໍເລີຍເອີ້ນອະນິດຈັງ ກໍເລີຍເອີ້ນທຸກ. ສຸດທ້າຍແລ້ວມັນກໍອະນັດຕາ ໝາຍເຖິງເສື່ອມສະຫຼາຍແຕກດັບຕາຍໄປ ແມ່ນບໍ່ລະ? ຈັ່ງແລ້ວ ໄປຈັ່ງຊັ້ນ ຮູບໄມ່ທ່ຽງ ເວທະນາ ກັບສັນຍາ ກັບສັງຂານ ກັບວິນຍານ ຕົວບາດນີ້ ຄວາມຮັບຮູ້ສຶກຕ່າງໆ ມີສຸກບ້າງ ມີທຸກບ້າງ ມັນກໍຍັງບໍ່ທ່ຽງ ບໍ່ຈີຣັງຢັ້ງຢືນເນາະ ກໍເຫັນຕາມເພິ່ນຕົວບາດນີ້. ມັນກໍປ່ອຍວາງອອກ ບໍ່ຄິດຫຍັງເລີຍ ຊື່ລືຊຶງລຶງເຂົ້າໄປຢູ່ກັບລົມເລີຍ ຕາຍຊ້ຳ ອະນາຄາມີຢູ່ຊັ້ນ ເພິ່ນວ່າ. ເວົ້າບໍ່ຢູ່ແຄ່ນັ້ນດອກ ເບິ່ງຄົນບໍ່ເຄີຍທຳບຸນມາແຕ່ເກີດ ບໍ່ຮູ້ຈັກໃຫ້ທານ ບໍ່ຈັກຮັກສາສິນ ແມ່ນບໍ່? ບໍ່ຈັກພາວະນາເລີຍ ກໍຫຼຸດພົ້ນໄປເລີຍ ເຫັນບໍ່? ຕອນທີ່ຈິດມັນນິ່ງຟັງຢູ່ນັ້ນ ນັ້ນແຫຼະມັນເປັນສະມາທິ. ຕອນນີ້ເຂົ້າໃຈຄວາມຈິງໄດ້ແລ້ວ ພໍເຫັນຄວາມຈິງຕາມຄວາມຈິງໄດ້ແລ້ວ ນັ້ນແຫຼະເພິ່ນເອີ້ນປັນຍາ. ເຈໂຕວິມຸດຕິກັບປັນຍາວິມຸດຕິສະໝໍຄູ່ກັນແລ້ວ ມັນກໍໄປອະນາຄາມີເລີຍ. ແຕ່ວ່າຫຍັງກັບພວກເຮົາ ພວກເຮົາຟັງຢູ່ຊຸມື້ຊຸມື້ນະເນາະ ມັນນັ່ງຖຽງຢູ່ຊຸມື້ລະວ່າ ຟັງຊຸມື້ ຖຽງຊຸມື້ ຄຽດຊຸມື້ ວ່າຄວາມຮູ້ມັນຫຼາຍ ມັນບໍ່ລະຄວາມຮູ້ ມັນບໍ່ລະຮູ້ ເພາະວ່າມັນບໍ່ຮູ້ໃນລົມຫາຍໃຈ. ວ່າຊິບອກແນວທາງ ຂໍ້ຄິດທີ່ມັນງ່າຍ ບາງຢ່າງເຮົາກໍຄິດບໍ່ອອກເດ້ ມີແຕ່ວ່າເຈົ້າຂອງເປັນຄົນບາບ ມີແຕ່ວ່າກູລະບໍ່ທັນໄດ້ດອກສູ ກູເປັນຄົນກິເລດຫຼາຍຢູ່ ມັນກໍຫຼາຍທຸກຄົນ ຄົນມັນຈະເກີດເນາະ ກໍບໍ່ມີໃສເລີຍ ມັນຈະເອົາຫຍັງມາເກີດ ຈະເຫັນພ້ອງ ຈະເຫັນພ້ອງ ຄ້ອຍຕາມກິເລດເຈົ້າຂອງເນາະ ກໍລອງເອົາຄຳເທດ ຄຳສອນ ຄຳບອກຂອງເພິ່ນໄປທຽບເບິ່ງເອົາລະ ເປັນແນວທາງອັນໜຶ່ງ ເພື່ອໃຫ້ທຸກຄົນມີກຳລັງໃຈ ມີແຮງໃຈໃນການຝຶກຫັດເດີ. ມັນບໍ່ມີຜູ້ໃດດີມາແຕ່ເກີດເດ້ ຄົນດີກໍບໍ່ເກີດເດ້ ຄົນເກີດມັນກໍຄົນບໍ່ດີນັ້ນເດ້ເນາະ ແມ່ນບໍ່ລະ? ດີຈິງໆມັນບໍ່ເກີດ ເພາະວ່າໃຫ້ແນວຄິດຢ່າງໜຶ່ງ ແຕ່ລະຄົນ ໄປລໍໃຫ້ຄວາມສົມບູນຂອງສິນຢູ່ຫັ້ນ ມັນກໍສົມບູນ ຄັນສົມມຸດວ່າສົມບູນຕັ້ງແຕ່ການກະທຳທາງກາຍ ແລະ ວາຈາ ຄື ຕ່ວ່າທາງໃຈມັນບໍ່ສົມດຸນ ມັນຄືເກົ່າຕົວະ ເພາະວ່າທຸກຢ່າງມັນເກີດຈາກໃຈ ເກີດຈາກຈິດ ເກີດຈາກຄວາມຄິດແມ. ຫຼາຍໂພດທີ່ເປັນມານັ້ນນະ ພະສັນຕະກາຍ ພະສັນຕະກາຍ ຖ້າຊິເວົ້າເລື່ອງສິນທາງກາຍ ແລະ ວາຈາລາວນີ້ບໍລິສຸດ ເພິ່ນຊິເປັນຄົນນິ່ງ ໄປນັ່ງຢູ່ໃສກໍຊ່າງ ແບບທ່ຽງຕົງທີ່ ບໍ່ປາກບໍ່ເວົ້າ ຜູ້ໃດກໍເຂົ້າໃຈວ່າເພິ່ນເປັນພະອະລະຫັນເດ້ນັ້ນ. ເພິ່ນກໍຢູ່ນຳຊັ້ນຂອງເພິ່ນ ປີໜຶ່ງ 2 ປີ 3 ປີໄປແລ້ວ 4 ປີ 5 ປີໄປແລ້ວ ເຂົ້າໃຈວ່າເພິ່ນເປັນອະລະຫັນ ຜູ້ໃດກໍຊ່າລືວ່າເປັນອະລະຫັນ. ມື້ໜຶ່ງໄດ້ມາຮັບນິມົນຕາມພະພຸດທະເຈົ້າໄປ ພະພຸດທະເຈົ້າກໍ ສັນຕະກາຍ ເຂົາວ່າເທີນັ້ນເປັນອະລະຫັນແມ່ນບໍ່? ໂອ້ຍ ຄົນຍອມຮັບຄວາມຈິງເນາະ ຜົມຊິອະລະຫັນມາທາງໃດ? ກິເລດຍັງເຕັມຫົວເພິ່ນຢູ່ ເພິ່ນວ່າ ຄວາມຄິດຂອງຜົມຍັງຟຸ້ງຊ່ານໄປໃນເລື່ອງຕ່າງໆສາລະພັດຢູ່ ນັ້ນແຫຼະ ແຕ່ເຂົາເຈົ້າຍອມຮັບຄວາມຈິງເດ້ແຕ່ກີ້. ແຕ່ເຮົາເບິ່ງພາຍນອກຢ່າງໜຶ່ງເດ້ ມັນນິ່ງເນາະ ບັດພາຍໃນແລ້ວເຂົາເຈົ້າກໍຍອມຮັບໃນໂຕຂອງເຂົາເຈົ້າເອງເດ້. ນັ້ນແຫຼະ ພະພຸດທະເຈົ້າຈັ່ງໃຫ້ວິທີ. ຫຼັງຈາກນັ້ນມາເພິ່ນກໍໄປວ່າເພິ່ນຕ້ອງບັນລຸແທ້ ບັນລຸແທ້ລະບໍ່ນິ່ງເດ້. ຕອນທີແລກນັ້ນນິ່ງຢູ່ ນິ່ງໃນຂໍ້ວັດ ນິ່ງຄືຍຶດໝັ້ນຫັ້ນນາ ຢ້ານແຕ່ບາບ ຢ້ານແຕ່ສິນບໍ່ບໍລິສຸດຫັ້ນນາ ບໍ່ຂ້າ ບໍ່ລັກ ບໍ່ປຸ້ນ ບໍ່ຈີ້ນັ້ນແຫຼະ ເລີຍນິ່ງ. ຫຼັງຈາກໄປບັນລຸແລ້ວບໍ່ນິ່ງ ເທດບາດນີ້ ແນ່ ເທດກໍເວົ້າໄປເລີຍລະ. ມັນເລີຍເປັນການຄືຈັ່ງເພິ່ນຜິດປົກກະຕິເນາະ ຕອນທີ່ເພິ່ນບໍ່ທັນໄດ້ບັນລຸອີ່ຫຍັງ ນິ່ງ ບໍ່ເທດ ບໍ່ປາກ ບໍ່ເວົ້າກັບໃຜ ຢ້ານສິນບໍ່ບໍລິສຸດ ແຕ່ວ່າລະ ແຕ່ວ່າບໍ່ຮູ້ຈັກຊະແລ້ວ ຕົວບໍລິສຸດແທ້ມັນຢູ່ໃສ ມັນຢູ່ທີ່ຈິດເຈດຕະນາ. ເພິ່ນກໍເລີຍຕັ້ງໃຈໃນການທີ່ຮັກສາແຕ່ຕົວນັ້ນແຫຼະ ຮັກສາແຕ່ທາງກາຍກັບວາຈາ ບໍ່ປາກ. ບັດບັນລຸແລ້ວ ຫວາຍ ໄປຫາອ່ານເບິ່ງເດີເພິ່ນເທດ ແບບຫຼວງປູ່ຕື້ລະ ແບບນັ້ນແຫຼ້ວ. ມີຊິເອົາຫຼວງປູ່ຕື້ຈັກກັນບໍ່ ຕາສິນ? ຂ້ອຍຈື່ໄດ້ຫຼາຍກັນຢູ່ເດ້. ຫຼືຊິເອົາຫຼວງປູ່ເຈຍ ໄດ້ຫຼາຍກັນຢູ່ເດ້ ກັບຫຼວງປູ່ເຈຍກໍດີ. ມີແຕ່ເທດແບບລະອຽດເລິກເຊິ່ງເດ້ນັ້ນນະ ເປັນຂອງຈິງເດ້ລະ ຟັງບໍ່? ເຫັນເພິ່ນເວົ້າແນວນັ້ນກໍວ່າເພິ່ນລາມົກເນາະ. ອັນຜູ້ບໍ່ລາມົກກໍນອນເຊີງກັນຢູ່ຊຸມື້ນີ້ນະ ແມ່ນບໍ່ລະ? ຈັ່ງຊັ້ນແລ້ວ ແມ່ນມັນເລີ່ມອອກມາຈັກໜ່ອຍແລ້ວເດ້ບາດ. ຜູ້ວ່າລາມົກກັນບໍ່ປາກັນ ແມ່ນບໍ່? ຫຼວງປູ່ຕື້ມື້ນັ້ນກໍວ່າ ຫຍັງວ່າ ໜູປ່ອຍວາງໄດ້ແລ້ວ ເຫຼືອອີຫ່າ ເພິ່ນວ່າຈັ່ງຊີ້ແລ້ວ ປ່ອຍວາງແມ່ງໂລດອີຫ່າ ມັນກໍສູນໃສ່ເພິ່ນວ່າຊັ້ນ ແລະ ແຢ້ມໜ້ອຍໆໜຶ່ງ. ຫຼືເອົາເຕັມກັນກໍໄດ້ເດ້ ຖະໜັດຄືກັນເດ້ ເຮົາກໍເລີຍ ມັນເປັນແຄ່ພາຍນອກ. ຍົກຕົວຢ່າງຄືພະສັນຕະກາຍນີ້ ນິ່ງ ຂະໜາດພິກສຸອີກອົງໜຶ່ງເພິ່ນຮັກສາສິນເຖິງ 60 ພັນສາ 70-80 ພັນສາເດ້ ເພິ່ນນີ້ຍຶດໝັ້ນແຕ່ຂໍ້ສິນນີ້ ບໍ່ຂ້າສັດ ບໍ່ລັກຊັບ ບໍ່ປະພຶດຜິດໃນກາມ ບໍ່ກິນເຫຼົ້າເມົາຢານີ້ ນີ້ແຫຼະ ຂໍ້ວັດປະຕິບັດຕ່າງໆ ອັນໃດກໍຊ່າງທີ່ພະເຈົ້າວ່າຜິດ ເພິ່ນຊິເຄັ່ງຄຽດຂອງເພິ່ນຈັ່ງຊັ້ນ ແຕ່ເພິ່ນຊິບໍ່ເຮັດຜິດຈັກຢ່າງ ແຕ່ວ່າໃຈຂອງເພິ່ນນັ້ນທີ່ມັນຍຶດໄວ້ ຈົນເກີດວ່າມີມື້ໜຶ່ງທີ່ເຂົາຖວາຍຜ້າມາ ເກີດໄດ້ຜ້າໃໝ່ ແມ່ນບໍ່ລະ? ກຳລັງຊິຫຍິບຜ້າຢູ່ນີ້ ຫຍິບງອກໆຢູ່ນັ້ນນະ ຫົວໃຈວາຍຕາຍຊ້ຳ ເກີດເປັນໄຮ ເຫັນບໍ່ລະ? ເກີດເປັນຕົວເຣນ ຕົວເລນ ຕົວໄລນັ້ນແຫຼະ ເກີດຢູ່ໃນຜ້າເຈົ້າຂອງນັ້ນ ເຫັນບໍ່ນະ? ມັນສັ້ນຕົວ ມັນອາຍຸສັ້ນເດ້ ຂອງພວກນີ້ ມັນກໍເກີດໃນໄຂ່ຂອງມັນສາກ່ອນ ມັນຄືກັນນັ້ນແຫຼະ ພວກນີ້ໄຮເກີດໃນໄຂ່ ແຕ່ມັນກໍບໍ່ກີ່ນາທີ ມັນກໍເກີດເປັນຕົວໄຮມາເດ້ ບໍ່ແມ່ນໂອປາຕິກະແບບປຶບຂຶ້ນມາເດ້ ນີ້ວິທີການເກີດນີ້ ເຮົາເວົ້າໃຫ້ລະອຽດ ເກີດເປັນໄຮ ມັນຊິເປັນໄດ້ຈັ່ງໃດ? ມັນກໍຕ້ອງມີເຂົ້າໄຂ່ສາກ່ອນຕົວະ ເພາະວ່າມັນຄວາມຫຼົງໃນຄວາມເມົາຂອງຜ້າ ມັນຫຼົງຢູ່ຫັ້ນ ຕາຍແລ້ວປຶບ ມັນກໍໄປ ນາທີໜຶ່ງມັນກໍເກີດລະ ເພາະອາຍຸຂອງໄຮມັນ 7 ມື້ໜຶ່ງ ນັ້ນແຫຼະ ທົດເອົາ ນັ້ນແຫຼະສິນບໍລິສຸດ ແຕ່ວ່າບໍ່ປ່ອຍອອກ ພຽງແຕ່ວ່າບໍ່ເຂົ້າໄປຍຶດໝັ້ນຖືໝັ້ນ ກໍເຫັນໂດຍປັນຍານຳແດ່ ເຫັນທຸກຂັງ ອະນິດຈັງ ອະນັດຕານຳແດ່ ບໍ່ແມ່ນໄປເອົາຢູ່ຕົວດຽວຊິໃຫ້ບໍລິສຸດໄດ້ ນັ້ນຂະໜາດບໍລິສຸດ ເອົາ ນັ້ນແຫຼະ ແຕ່ບໍ່ເຫັນຕາມຄວາມເປັນຈິງໂດຍປັນຍາ ບໍ່ລອບຮູ້ ບໍ່ຮູ້ລອບຕາມຄວາມຈິງວ່າທຸກສິ່ງທຸກຢ່າງມີເກີດທຳມະດາ ປ່ຽນແປງທຳມະດາ ແຕກດັບເປັນທຳມະດາ ອັນເຮົາບໍ່ຄວນຍຶດໝັ້ນຖືໝັ້ນ ນັ້ນແຫຼະ. ຈົນວ່າບໍ່ເຮັດຫຍັງພຸ້ນເດ້ ອັນພວກອັນຄຳວ່າສິນ ສິນ ສິນ ນີ້ ໃຈບໍ່? ບໍ່ເຮັດຫຍັງເລີຍພຸ້ນເດ້. ນັ້ນແຫຼະ ຈັ່ງຊັ້ນ ແຕ່ທາງປັນຍາມັນກໍບໍ່ລອບບໍ່ຮູ້ຄືວ່ານັ້ນແຫຼະ ບໍ່ປ່ອຍບໍ່ວາງ. ນີ້ກໍຄືໃຫ້ຂໍ້ຄິດໄປປຽບກັນເອົາເອງ ລະຫວ່າງຜູ້ບໍລິສຸດ ແຕ່ວ່າເປັນຫຍັງຄືບໍ່ພົ້ນ? ອີກອົງໜຶ່ງກໍຫວ່າງ 20-30 ພັນສາພຸ້ນເດ້ ທີ່ວ່າຊິໄປລົງອຸໂບສົດຂີ່ເຮືອ ເພິ່ນເອົາຕີນລົງໄປແຊ່ໃນນ້ຳເດ້ຊັ້ນ ມັນຊິຂຶ້ນແຊ່ ແລ້ວໄປຖືກອັນເທົາແໝ ແລ້ວເກີດວ່າເຈົ້າຂອງພະຂອງຂຽວ ເລີຍກັງວົນນຳຕົວວ່າພະຂອງຂຽວແລ້ວກູ ພະຂອງຂຽວແລ້ວກູ ທັງໆຊິໄປລົງປາຕິໂມກຄັກໆເດ້ນັ້ນ ທັງໄປກັງວົນນະ ພະຂອງຂຽວແລ້ວກູ ໄປນີ້ກູຊິສະແດງອາບັດ ແມ່ນບໍ່ລະ? ເສືອກໄປຂ້ອງອັນຮາກໄມ້ ຫົວຟາດພື້ນຕາຍຊ້ຳ ໄປເກີດເປັນຈໍລະເຂ້ນະ. ອີກອົງໜຶ່ງກໍເໝືອນກັນ ໄປເກີດເປັນພະຍານາກ ນັ້ນ ເຫັນບໍ່ ມັນໄປຈັ່ງຊັ້ນແລ້ວນະ. ມັນຫຼົງໃນການຍຶດ ຍຶດຫຍັງກໍວ່າໄປ ມັນບໍ່ປ່ອຍນັ້ນແຫຼະ ບໍ່ພິຈາລະນາທາງປັນຍານຳ. ອົງໜຶ່ງໄປເກີດເປັນຈໍລະເຂ້ ອົງໜຶ່ງໄປເກີດເປັນພະຍານາກ ອົງໜຶ່ງໄປເກີດເປັນງູເສີຍແໝ. ນັ້ນແຫຼະ ນີ້ແຫຼະ ຄຳວ່າບໍລິສຸດກໍມັນບໍລິສຸດແບບຍຶດ. ສະນັ້ນ ເຮົາຕ້ອງເຂົ້າໃຈຄຳວ່າຈິດເຈດຕະນາເດີ ຈິດເຈດຕະນາເດ້ເປັນຕົວກຳ ເຂົ້າໃຈບໍ່ລະ? ເປັນຈັ່ງຊັ້ນ ພະຍາຍາມໃຫ້ທຸກຄົນພິກແພງໃຊ້ແດ່. ເອົາ ພວກມີອາຊີບຫາປູຫາປາກໍຫາໄປ ແຕ່ວ່າເຖິງເວລາພາວະນາກໍພາວະນານີ້ລະເວີຍ ແຍ່ງມັນມາແດ່ຈັກນາທີ 2 ນາທີ ຫາເບິດມື້ນັ້ນແຫຼະ ເອົາ ຫາ 6 ຊົ່ວໂມງ ແຍ່ງມັນມາພາວະນາແດ່ຈັກ ເອົາຈັກ 5 ວິນາທີນີ້ກໍເອົາດອກເນາະ. ຈັ່ງຊັ້ນແຫຼ້ວ ຫາ 12 ຊົ່ວໂມງ ເອົາມາແດ່ຈັກ 10 ວິນາທີນີ້ກໍເອົາດອກ. ແລ້ວມັນຊິຈັບຈຸດໄດ້ເອງດອກນາ. ຈັ່ງວ່າບໍ່ໄດ້ໃຫ້ເຄັ່ງຄຽດໃນການຝຶກຫັດປະຕິບັດດອກ. ຂໍໃຫ້ທຸກຄົນມີຄວາມຄິດວ່າບໍ່ທຳລາຍບຽດບຽນຜູ້ໃດຜູ້ໜຶ່ງ ເສຍຊີວິດ ແລະ ຊັບສິນ ມັນກໍເປັນຂອງມັນພໍແຮງແລ້ວຕົວະ. ຄຳວ່າສິນແທ້ໆ ມັນຄືໂຕນີ້ເດ້. ອັນນັ້ນມັນເປັນຂໍ້ວັດປະຕິບັດ ອັນນັ້ນມັນເປັນຂໍ້ຫ້າມ ຫຼືມັນເປັນຕ້ອງທຳຍັງໄງ ຈຶ່ງເກີດຂຶ້ນຊື່ວ່າຮັກສາສິນ ແມ່ນບໍ່ລະ? ກໍເລີຍກາຍມີການສະມາທານ ຂໍຈາກພະ ພະກໍເລີຍບອກໃຫ້ ເລີຍມາຕັ້ງຂຶ້ນມາອີກ ສະມາທານໄຕວິລັດ. ຕໍ່ມາກໍງົດເວັ້ນດ້ວຍຕົນເອງເລີຍ ເລີຍມາວ່າຂຶ້ນອີກ ເຈດຕະນາໄຕວິລັດ. ເຈດຕະນາກໍຍັງມີຕົວຄິດຢູ່ໃນນັ້ນນະ. ຄຳວ່າເຈດຕະນານີ້ຍັງມີຕົວຄິດຢູ່. ວິລັດແປວ່າງົດເວັ້ນ ວິລັດແປວ່າງົດເວັ້ນ ເຈດຕະນາໃນການງົດເວັ້ນ. ຕາມທຳມະດາຄວາມເຄີຍຊິນຂອງຄົນ ມັນເຫັນຂີ້ເຂັບແມງງອດມາ ມັນຂ້າໂລດ ບາດນີ້. ແຕ່ວ່າມື້ນີ້ເຮົາມາຕັ້ງໃຈ ເຫັນວ່າຕັ້ງໃຈງົດເວັ້ນແມ່ນບໍ່? ເຫັນມາປຸບ ເອົາໄວ້ມື້ອື່ນເດີມຶງ ແມ້ມັນຍັງຂ້າຢູ່ໃນໃຈມັນນະ ແຕ່ມື້ນີ້ກູເຈດຕະນາງົດເວັ້ນໄວ້ຊື່ໆ ຍັງສູນຢູ່ ຍັງຄັນແຂ້ວຢູ່. ນັ້ນແຫຼະ ໂຕນີ້ເດ້ລະ ໂຕສິນແທ້ໆ ມັນ ໂຕໃຈຍັງ ໄປເຖີ ມື້ອື່ນເຖີມຶງ ມຶງຢ່າໃຫ້ກູເຫັນເດີ ມື້ອື່ນມຶງຕາຍແນ່ ແນ່. ນັ້ນລະ ມັນຍັງຜິດແລ້ວເດ້ນະ ຜິດແລ້ວເດ້ ຖ້າຈະເວົ້າເລື່ອງຜິດ ເວົ້າເຄັດລັບຕ່າງໆໃຫ້ຟັງນຳ. ໂອ້ຍ ວ່າຊັ້ນ ພວກໂຈນ 500 ລູກສິດພະສັງຄິດຈະສາມະເນນເນາະ ໂຈນ 500 ປຸ້ນເຂົ້າມາແທ້ໆເດ້ນັ້ນນະ ຂ້ອຍໄປຫາແລ່ນ ແລ່ນນຳ ໜີບໍ່ພົ້ນຕິ ເຫັນເນນຢູ່ ໂອ້ ສາມະເນນເປັນທີ່ເພິ່ງໃຫ້ຜູ້ຂ້າແດ່ເດີ. ເລີຍເອົາເພິ່ງກະເພິ່ງນະ ກະແລ່ນຫຼົບໄປພຸ້ນ. ສົມມຸດວ່າພວກທະຫານມາ ພວກຕຳຫຼວດມາ ມາເຖິງແລ້ວກະຊິຖາມເນນ ແມ່ນບໍ່ລະ? ຢ້ານເນນບອກຄວາມຈິງແມ່ນບໍ່? ກະເລີຍເວົ້າວ່າເປັນທີ່ເພິ່ງ. ມັນໜີບໍ່ພົ້ນແລ້ວ ກະເລີຍໄປຫຼົບໄປລີ້ໄວ້. ພວກທະຫານເສນາຕ່າງໆມາ ຖືວ່າ ພໍ່ເນນເຫັນໝູ່ໂຈນ 500 ວິ່ງມາທາງນີ້ຫຼືໄມ່ ມັນກະຫຍັບປັບອອກໜ້ອຍໜຶ່ງເດ້ລະ ກ້າວດຽວໜຶ່ງເດ້ ຕັ້ງແຕ່ອາດຕະມາຢືນຢູ່ຕົງນີ້ ໄມ່ເຫັນມີໃຄເລີຍ ແນ່ ເຂົາກໍເຊື່ອຕົວະ ບາດນີ້ເຂົາກໍແລ່ນໝ່ຳໄປທາງໃໝ່ຫັ້ນ ຕັ້ງແຕ່ລີ້ຢູ່ແຖວນັ້ນແຫຼະ ບັງຢູ່ແຖວນັ້ນແຫຼະ ແນ່ ເພິ່ນກໍບໍ່ໄດ້ຕົວະເດ້ລະເນາະ. ຕັ້ງແຕ່ອາດຕະມາຢືນຢູ່ຕົງນີ້ ໝາຍເຖິງປັດຈຸບັນເພິ່ນຢືນຢູ່ນີ້ ເມື່ອກີ້ເປັນອະດີດແລ້ວເດ້ ອັນທີ່ຢືນທີ່ເຫັນໂຈນນະ ໄປລີ້ຢູ່ພຸ້ນໄປຊັ້ນຕົວະ. ນີ້ແຫຼະ ເລື່ອງຂອງໂຈນ ຈິງໆມັນມີຍາວກວ່ານີ້ ຫຼາຍກວ່ານີ້ອີກເດ້ ເລື່ອງຊິເອົາສາມະເນນໄປບູຊາຢັນໝັ້ນມື້ນີ້ ມັນມີຫຼາຍເລື່ອງຢູ່ເດ້ ອັນເລື່ອງຈັ່ງຊີ້ ແຕ່ວ່າເຮົາເວົ້າສັ້ນໆ ມັນຫຼາຍໂພດດອກແນວນີ້. ອີກຢ່າງໜຶ່ງກໍຄື ຢ່າກັງວົນ ບໍ່ວ່າພິກສຸສາມະເນນໃດກໍຕາມ ທຸກຄົນທັງຫຼາຍ ຕາບໃດທີ່ເຮົາບໍ່ທຳອະນັນຕະລິຍະກຳ ຕ່າງນັ້ນມີສິດບັນລຸມັກຜົນນິບພານເໝືອນເດີມ. ເຈົ້າຊິມີຜົວມີເມຍມາ 100 ຄົນ 1000 ຄົນກໍຊ່າງຕົວະ ເຈົ້າຊິເດີນຊູ້ເຊີງກັນກັບໃຜກໍຊ່າງມາ. ເພາະຊັ້ນໂສເພນີເຂົາຊິບັນລຸອະລະຫັນບໍ ແມ່ນບໍ່ລະ? ຊິກັງວົນຫຍັງແທ້? ໝູ່ພະສົງກໍຄືກັນ ຄົນທຳມະດາກໍຍັງບັນລຸໄດ້ຕົວະ ຍຶດຫຍັງກະດໍ້ແທ້ ແມ່ນບໍ່ລະ? ບາງຄົນ ໂອ້ຍ ຜົມສັງຄາທິເສດ ມຶງຈະໄປຄິດມາ ມັນກໍເຊົາຫັ້ນຕົວະ ແມ່ນບໍ່ລະ? ຊິເວົ້າເຄັດລັບໃຫ້ ຮູ້ສຶກວ່າມັນກັງວົນເລື່ອງນີ້ເຫຼືອເກີນນະ. ພໍ່ໃຫຍ່ສຸດໂທດທະນະ ລາວເມຍຫຼາຍຕົວະ ລາວກໍຍັງບັນລຸອະລະຫັນຕອນຊິຕາຍ ເພິ່ນຄົນຕົວະເນາະ ບໍ່ໄດ້ນາງຫຍັງ ລືມອີກແລ້ວນີ້ ອຳພະປາລີແມ່ນບໍ່? ກໍບັນລຸອະລະຫັນພຸ້ນເດ້ລະ ແມ່ນບໍ່ລະ? ລາວມີຈັກຜົວ ນາງອຳພະປາລີ? ເອົາ ຜູ້ໃດນອນກັບລາວກໍຜົວລາວເບິດຕົວະ. ຂຶ້ນຊື່ວ່າບຸກຄົນຜູ້ເປັນຜົວເມຍກັນນະ ກຳນົດດ້ວຍຂໍ້ປະການໃດ? ເຂົາຖາມພຸດທະເຈົ້າ. ອະໄວຍະເພດເຂົ້າໄປພຽງຂໍ້ມືດຽວນີ້ ເອີ້ນວ່າຜົວເມຍແລ້ວ ເຂົ້າໃຈບໍ່ລະ? ໜຶ່ງອົງຄຸລີ ໜຶ່ງຂໍ້ມື ເທົ່ານັ້ນແຫຼະເປັນແລ້ວນະ ຈັ່ງຊັ້ນ. ແຕ່ວ່ານາງອັນນີ້ຄືວ່າແທ້ງລູກກໍບັກຫຼາຍແມ່ນບໍ່? ອຳພະປາລີນີ້ ບາດມາປະຕິບັດຕາມພຸດທະເຈົ້າ ຄືບັນລຸອະລະຫັນພຸ້ນເນາະ. ຫຼາຍໂພດ ເລື່ອງອັນໂສເພນີບັນລຸນີ້ ທີ່ດັງໆແດ່ໃນໂສເພນີນີ້ ມີຫ້າຄົນເດ້ດັງໆນະ ອຳພະປາລີເປັນຕົ້ນແບບຕົ້ນສະບັບ. ກ່ອນອຳພະປາລີກໍມີອີກ ບໍ່ແມ່ນແຄ່ນີ້ນະ. ແລ້ວກໍນາງຫຍັງ ທີ່ເຂົາວ່າບັນລຸໂສດາບັນ ງາມໆນະ ນາງສີລິມານີ້ ນາງສີລິມາຮອດທຳລາຍນາງ ອັນຫຍັງ ອຸດຕະລາພຸ້ນຕົວະ ແມ່ນບໍ່ລະ? ທຳລາຍນາງອຸດຕະລາ ແລ້ວກໍທຳລາຍຍິງຄອມອີກພຸ້ນຕົວະ. ນາງສາມາວະດີມື້ໜຶ່ງ ແມ່ນບໍ່ລະ? ນາງອຸດຕະລາເປັນຍິງຄອມເດ້ ແຕ່ວ່ານາງສາມາວະດີພຸ້ນ ອີກຜູ້ໜຶ່ງ ແລະ ຫຼາຍໆໂພດ ແຕ່ວ່າໂສເພນີບັນລຸ ແລ້ວກະອີກຫຍັງອີກຜູ້ໜຶ່ງ ທີ່ຍົວະຍວນພະໂມກຄັນລາແໝ ຊື່ມີສາມຄຳດອກ ນັ້ນແຫຼະ ມັນກະຫຼາຍໂພດ ມັນເລີຍຈື່ບໍ່ໄດ້ ຊື່ຈັ່ງຊີ້ແຫຼະ ໄປຍົວະຍວນເພິ່ນຈັ່ງຊັ້ນຈັ່ງຊີ້ແໝ ສະແດງວ່າເຂົາກະຜ່ານຜູ້ຊາຍມາຫຼາຍແລ້ວ ແມ່ນບໍ່ລະ? ແທ້ງລູກກະມາຫຼາຍຄັກແລ້ວ ພະໂມກຄັນລາກະຂ້ຽວເຂັນເອົາ ສະແດງຈົນເກີດຄວາມລະອາຍໄດ້ ມັນເກີດຄວາມລະອາຍໄດ້ ສຸດທ້າຍກະບວດເດ້ລະ ກະບັນລຸແນ່. ອັນນີ້ຍັງວ່າບວດຢູ່ ແຕ່ວ່າພວກບັນລຸແລ້ວບໍ່ໄດ້ບວດ ກະອຳພະປາລີນີ້ເດ້ ກະສີລິມາເດ້ ສີລິມາກະວ່າເປັນໂສດາບັນເນາະ ນະ ກະຕັດຂາດຈາກອະບາຍແລ້ວນະ. ແລ້ວກະນາງອີ່ຫຍັງລະ ຮຽກວ່າເຄິ່ງໜຶ່ງຂອງພາສີນາ ໂອ້ຍ ສັງແມ່ງ ໂອ້ຍ ຈຳບໍ່ໄດ້ກະເລີຍ ພໍຊິໄປອະທິບາຍໄດ້ຄັກປານນັ້ນ ກະຊິຈື່ເອົາບໍ່ທຸກຊື່ດອກບໍ. ດຽວເບິ່ງຜູ້ຟັງກະພໍສ່ຳນັ້ນ ກຳການ ດຽວເບິ່ງໄປເຊິ່ງເລິງຢູ່ເນາະ. ເທດໄປແລ້ວ ບອກໄປແລ້ວ ຍັງມາຖາມອັນແຄ່ພື້ນຖານນີ້ເນາະ. ພູດເຖິງວ່າ ຫຼາຍຄົນທີ່ກັງວົນເລື່ອງສິນເດີ ເຂົາເຈົ້າຊິຄິດໃຫ້ມັນຍາກເຮັດຫຍັງເລີຍເນາະ. ສັນຕະຕິອຳມາດຂ້າຄົນເປັນແສນໄໝ ສອງສາມແສນໄໝ ບັນລຸອະລະຫັນເສີຍໄໝ ແມ່ນບໍ່ລະ? ໝູ່ເຮົາຊິໄປຄິດຍາກຫຍັງ ພິກສຸສົງຫຍັງກະເລີຍ ຢ່າໄປຄິດເຖິງມັນ ມັນກະບໍ່ເປັນຫຍັງກັນຕົວະເນາະ. ຫຼາຍຄົນກັງວົນເດ້ເນາະ. ບາງທີເພິ່ນກະເທດລັດໄວ້ຊື່ໆ ເລື່ອງລາວຕ່າງໆນັ້ນນະ ເປັນອາບັດຮອດຊາດໜ້າ ແມ່ນບໍ່ລະ? ໂອ້ຍ ຕາຍແລ້ວກູ ຢາກມາບວດເພື່ອຊິສະແດງອາບັດ ອັນເລື່ອງສັງຄາທິເສດ ແລ້ວຊິສຶກ ແມ່ນບໍ່ລະ? ຄົນທຳມະດາ ເທິງຂ້າຄົນ ເທິງມີເມຍຫຼາຍ ມັນກໍຍັງບັນລຸໄດ້ ຊິເອົາເຈົ້າຂອງຫັ້ນບໍ່ໄດ້ໄປຫາເຮັດປານນັ້ນຕົວະເນາະ. ນັ້ນແຫຼະ ສະບາຍໃຈຊະບັດນີ້ ພວກຫຼາຍໆຄົນໄປຄິດຍາກຫຍັງກະດໍ້ແທ້. ນັ້ນແຫຼະເອີ້ນວ່າຄວາມຍຶດໝັ້ນຖືໝັ້ນ. ໂອ້ຍ ຍັງວ່າ ສັບເພ ທຳມາ ນາລັງ ອະພິນິເວສາຍະ ເນາະ ສິ່ງທັງຫຼາຍທັງປວງ ໄມ່ຄວນເຂົ້າໄປຍຶດໝັ້ນຖືໝັ້ນ. ຈັກວ່າລະບາດນີ້ ຄິດຍາກຫຼາຍເທົ່າເວີຍ. ເຂົາເຈົ້າກະເທດເພື່ອປ້ອງກັນໄວ້ ເພື່ອບໍ່ໃຫ້ລະເມີດ. ພະສຸທິນເພິ່ນກໍສຶກກັນຕົວະ ເທົ່າສະໄໝພຸດທະເຈົ້າຊັ້ນຕົວະເນາະ. ເຂົາເຈົ້າກໍຄືເຊີງກັນຢູ່ດຽວນີ້ເນາະ. ແນ່ ໄປເບິ່ງເຄັດລັບອັນນີ້ນຳແດ່ລະເວີຍ. ໃຫ້ກຳລັງໃຈເດ້ ບໍ່ໃຫ້ເຮັດນຳເດ້. ຫຼາຍຄູ່ຢູ່ເດ້ລະ. ຈັ່ງຊັ້ນແລ້ວ ທັງບໍ່ບອກ ທັງບໍ່ບອກລະອຽດ ດຽວຊິເຮັດນຳເນາະ ຕາສິນ. ຫຼາຍອົງຢູ່ເດ້ລະ ຟາດລິງມັ່ງ ຟາດງົວ ຟາດຄວາຍມັ່ງ. ລິງຕົວນັ້ນ ພະສາທະມິກໄປຢ້ຽມຢູ່ຊັ້ນ. ເອ ຍ່າງເກີດມາເຫັນລິງຕົວນີ້ ມັນເປັນຫຍັງຄືຫັນກົ້ນໃຫ້ຄືນໍ ເພາະວ່າ ພິກສຸອົງນັ້ນເອົາເຂົ້າໃຫ້ມັນກິນ ຕ້ອງ ແຕ່ວ່າຕ້ອງເຊີງມັນສາກ່ອນນັ້ນນະ ຈັ່ງເອົາເຂົ້າໃຫ້ ຈັກວ່າລະ ກໍຟາດກັບລິງເລີຍ. ພະພຸດທະເຈົ້າຈັ່ງມາບັນຍັດມາເລື້ອຍໆໆ ກໍຄືບໍ່ໃຫ້ສຶກເອົາ ແມ່ນວ່າຊັ້ນ. ຊັ້ນແຫຼະ ກໍເລີຍວ່າຢ່າກັງວົນຫຼາຍເດີ ພວກນັ້ນກໍດີ. ຄົນທີ່ບໍ່ເຄີຍທຳຜິດກໍບໍ່ມີດອກ ເຮັດໄປນັ້ນແຫຼະ ໃຫ້ກຳລັງໃຈ ໃຫ້ແນວທາງຂໍ້ຄິດນຳ. ສິ່ງໃດທີ່ເຮົາບໍ່ຄິດເຂົ້າມາ ເຮົາກໍບໍ່ກັງວົນເດ້ລະ ແມ່ນບໍ່? ຢູ່ທີ່ໃຫນ? ຢູ່ທີ່ຈິດເຈດຕະນາ. ຕົວກຳຢູ່ທີ່ຈິດເຈດຕະນາ. ພວກເຈົ້າຄິດ ຈິດນີ້ກັບຜູ້ຮູ້ ຜູ້ຮູ້ກັບຈິດນີ້ ເປັນສັນຍາພ້ອມ ຄວາມຊົງຈຳພ້ອມ ເປັນຄວາມປຸງແຕ່ງພ້ອມ ເປັນຄວາມຮູ້ສຶກພ້ອມ ຢູ່ໃນຈິດຕົວດຽວເບິດ. ເປັນເວທະນາ ເປັນສັນຍາ ເປັນສັງຂານ ເປັນວິນຍານພ້ອມ ຢູ່ໃນຕົວດຽວນີ້. ຄຳວ່າຈິດເອີ້ນວ່າຈິດກັບຜູ້ຮູ້ ຜູ້ຮູ້ກັບຈິດຄືກັນ. ມັນຮູ້ຢູ່ວ່າເຈົ້າຂອງທຳຜິດ ເຫັນໃຈບໍ່ນີ້? ຜິດກັບຜິດທີ່ໄປຍຶດໄວ້ນັ້ນແຫຼະ. ຖ້າມັນຄິດ ມັນກໍກັງວົນທັນທີແມ່ນບໍ່? ຖ້າບໍ່ຄິດ ມັນລືມແລ້ວ ມັນຊິເອົາຫຍັງມາກັງວົນດຽວນີ້? ນັ້ນແຫຼະ ມັນຮູ້ສຶກວ່າມັນຍາກໂພດ ວ່າພວກເສັ້ນຂອງມັນບໍ່ໄດ້ຍາກເນາະ ທຳຄວາມຮູ້ສຶກຕົວແນ່. ພວກເສັ້ນ ເສັ້ນຄືຄວາມຮູ້ສຶກໂຕນັ້ນແຫຼະເດີ ເສັ້ນ. ຖ້າຄວາມຮູ້ສຶກໂຕຂອງເຮົາມັນຕັ້ງໝັ້ນຢູ່ແລ້ວ ຄວາມຮູ້ມັນຈະໂພງອອກມາ ອອກຈາກຄວາມຮູ້ສຶກຕົວເອງ. ຈັກຊິເວົ້າວ່າຈັ່ງໃດ ຄືແບບວ່າຍຶດໝັ້ນໃນຄວາມຮູ້ ແລະ ຜູ້ຮູ້ສາກ່ອນ ຄືຮູ້ສຶກຕົວ. ຫຼັງຈາກຮູ້ສຶກຕົວທີ່ຍັງມີຕົວຕົນຢູ່ ຫຼັງຈາກນັ້ນເຂົ້າສູ່ຄວາມວ່າງ ຄວາມວ່າງທີ່ໄປຍຶດໃນຄວາມວ່າງ ຄວາມວ່າງນັ້ນຍັງມີຕົວຕົນຢູ່ ແຕ່ເມື່ອໃດຖອຍອອກຈາກຄວາມວ່າງ ເປັນຄວາມວ່າງທີ່ໄມ່ມີຕົວຕົນນັ້ນແຫຼະ ຄຳວ່າໂພງອອກມາ ແລ້ວຄວາມວ່າງອັນແທ້ຈິງວ່າງໂດຍໄມ່ມີຊື່ ແຕ່ວ່າອາໄສຊື່ໂດຍສົມມຸດ ມັນກໍມາຂອງມັນຕົວນັ້ນ ເສັ້ນ ຈັກວ່ານີ້ ເສັ້ນກັນດຽວກັນກັບຮູ້ສຶກໂຕ ກັບອາການປີຕິ ຫຼື ອຸນາໂລມນີ້ມາເປັນເສັ້ນ ຈັ່ງຊັ້ນແຫຼະ. ນີ້ເຮົາບອກຄວາມຮູ້ສຶກໄດ້ທຳເດ້ ບໍ່ແມ່ນເວົ້າລອຍໆໄປເດ້ນີ້. ບອກໃຫ້ມີຮູ້ສຶກໂຕຢູ່ນີ້ ເພື່ອທີ່ເຂົ້າໄປສູ່ຮູ້ຂ້າງໃນເຂົ້າໄປອີກ ເພື່ອທີ່ເສັ້ນຮູ້ເຂົ້າໄປໃນຄວາມຄິດພ້ອມ ຈັ່ງວ່ານີ້ ຮູ້ຄວາມຄິດແລ້ວມັນກໍດັບຄວາມຮູ້ສຶກໄດ້ຫັ້ນຕົວະເນາະ. ແລ້ວ ເພິ່ນຊິຍາກ ຄິດຍາກອີກແລ້ວ ໄປຫາທຽບອັນມັນອັນນີ້ອີກແລ້ວເນາະ. ເອົາແບບນີ້ລະ ໃນຫູດັງຢູ່ ລົມຫາຍໃຈເຮົານີ້ແຫຼະ. ເວລາໃດຂະນະໃດຄູ່ໃດນີ້ ທີ່ເຮົາຢູ່ກັບລົມຫາຍໃຈ ແລະ ອາການປີຕິເກີດໄດ້ ນັ້ນແຫຼະ ສິນບໍລິສຸດແລ້ວ ຈະບອກ ສິນກໍຄືໄມ່ມີເຈດຕະນາ ໄມ່ມີຄວາມຄິດນັ້ນເອງ ໃນການທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ທັງມະນຸດ ແລະ ອະມະນຸດ ມັນກໍເປັນສະມາທິ ມັນຕັ້ງໝັ້ນແລ້ວ ນີ້ມັນກໍໜ່ວງໆຂຶ້ນ ມີອາການປີຕິເປັນເຄື່ອງຢືນຢັນ. ສ່ວນປັນຍາຈັ່ງວ່າກັນອີກເທື່ອໜຶ່ງຕົວະ. ເມື່ອມັນສັ່ງສົມໄດ້ກຳລັງຂອງມັນແລ້ວ ມັນກໍເປັນຂອງມັນເອງດອກ ກໍຍັງວ່າຢູ່. ຈັ່ງຊັ້ນແຫຼະ ເຮັດເອົາ ບໍ່ມີຜູ້ໃດເຮັດໃຫ້ເຮົາໄດ້ດອກນະ. ຫຼາຍໆຢ່າງທີ່ແນະນຳໃຫ້ແຕ່ລະຄົນ ແນະ ແນະເດ້ ຮູ້ຈັກວ່າແນະບໍ່? ບໍ່ແມ່ນເຮັດໃຫ້ເດ້. ບໍ່ໄດ້ເຮັດຫຍັງໃຫ້ໃຜໄດ້ເດ້. ບໍ່ໄດ້ເສກຫຍັງໃຫ້ໃຜໄດ້ ບໍ່ຊ່ອຍໃຜໄດ້. ພວກເຈົ້າຕ້ອງເພິ່ງຕົນເອງ ຈາກຄຳແນະນຳຂອງເພິ່ນຊື່ໆເດ້. ເພິ່ນເວົ້າແລ້ວເພິ່ນກໍແລ້ວເດ້. ເວົ້າໄປເວົ້າມາ ມາກໍດ່າຄົນ. ເນາະ ເວົ້າມາໄວ້ໄປກັນ ແລ້ວກໍອີນັ້ນອີນີ້ໄປລະບາດນີ້ ຈັ່ງຊັ້ນແຫຼະ. ຈັ່ງວ່າໃຫ້ແນວທາງແຕ່ລະຄົນເດີ ໃຫ້ເກີດຄວາມຜ່ອນຄາຍສະບາຍໃຈນຳແດ່ ໃນເລື່ອງຫຼາຍໆຢ່າງທີ່ເຮົານຳມາຄິດເບິ່ງຄັກໆ ເອົາຕົວ ເອົາຄຳເວົ້າເພິ່ນນີ້ ທີ່ເພິ່ນແນະໄປນີ້ ນຳມາຄິດໃສ່ກັບຄວາມຈິງຂອງເຈົ້າຂອງ. ຕອນເຮົານອນຫຼັບ ເຮົາບໍ່ໄດ້ກັງວົນຫຍັງເດ້ເນາະ ແມ່ນບໍ່? ຕອນເຮົາຢູ່ໃນລົມຫາຍໃຈ ເຮົາບໍ່ຄິດເຖິງຫຍັງເລີຍລະ ມັນຊິໄປຕ່າງຈາກການນອນຫຼັບຢູ່ບໍ່? ແຕ່ວ່ານີ້ມັນມີສະຕິຢ່າງໜຶ່ງພ້ອມຫັ້ນເດ້ ແມ່ນບໍ່ລະ? ມັນຊັ້ນລະ. ແຕ່ວ່ານອນຫຼັບກໍສຳຄັນທີ່ສຸດທ້າຍຢູ່ເດ້ ປຽບທຽບວ່າຕອນນອນຫຼັບຊື່ໆເດ້. ບາດນີ້ເຮົາມີສະຕິຮູ້ສຶກໂຕໄດ້ພ້ອມ ລົມຫາຍໃຈກັບອຸນາໂລມ ຫຼືອຸນາໂລມໄປເລີຍ ຫຼືກາງຫົວໄປເລີຍ. ເວົ້າລວມວ່າເປັນຄວາມຮູ້ສຶກໂຕເດີ ຈິດໜຶ່ງ ຄວາມຮູ້ສຶກຕົວທີ່ເປັນໜຶ່ງ ຮູ້ສຶກຕົວຢູ່ໃນກາຍຂອງແລ້ວ ເພາະເຮົາອາໄສຫຼັກສະຕິປັດຖານສີ່ເນາະ ຮູ້ສຶກຕົວຢູ່ໃນກາຍນີ້ ຮູ້ສຶກນິ້ມໆໜ້ອຍໆ ກາງໜ້າຜາກ ນັ້ນແຫຼະ ມັນກໍບໍລິສຸດແລ້ວ. ມັນຜ່ານນິວອນ ມັນຜ່ານຄວາມກັງວົນ ມັນຜ່ານຄວາມວິຕົກກັງວົນຕ່າງໆມາແລ້ວ ແຄ່ຢູ່ແຄ່ນີ້ໜຶ່ງເດ້ ເຮັດໄປ ເຮັດໄປ ມັນສຸກບໍ່ລະ? ກໍເລີຍມັນສະຫງົບ. ສຸກໃດຈະສະເໝີດ້ວຍຄວາມສະຫງົບ ມັນບໍ່ມີ ກໍເລີຍເອີ້ນວ່າສຸກ ເພາະວ່າມັນບໍ່ມີຫຍັງໃຫ້ກັງວົນເລີຍ ມັນປຽບ ຈັ່ງຊັ້ນ. ສິນກໍບໍລິສຸດໃນຂະນະນັ້ນ ສະມາທິກໍຕັ້ງໝັ້ນໃນຂະນະນັ້ນ ແມ່ນບໍ່ລະ? ປັນຍາກໍແຊກຊ້ອນເຂົ້າໄປ ເຮົາເຫັນຄວາມເກີດດັບ ເຮົາມາຄິດເອົາທີຫຼັງກໍຍັງໄດ້. ຄົນຍ່າງໄປ ໄປ ແຕ່ວ່າເຮົາບໍ່ນຳມາຄິດ ແມ່ນບໍ່? ແຕ່ວ່າເຮົາເວົ້າໄດ້ທີຫຼັງ ເຫັນຜູ້ນັ້ນຍ່າງໄປຫັ້ນບໍ່? ຕອນເຮົາເຫັນເຮົາບໍ່ຄິດຫຍັງເນາະ ຕອນມີຄົນມາຖາມເຮົາກໍເວົ້າໄດ້ ເໝືອນກັນກັບເຮົາຂີ່ລົດໄປເຫັນເສົາໄຟຟ້າ ເຫັນຢູ່ ເຮົາບໍ່ໄດ້ຄິດຫຍັງເດ້ລະ ແຕ່ເຂົາຖາມວ່າ ເຈົ້າເຫັນເສົາໄຟເສົານັ້ນບໍ່? ເຫັນໂລດ ແນ່ ກໍເວົ້າທີຫຼັງ ເວົ້າກໍບໍ່ມີອາລົມພ້ອມ ເພາະເຮົາບໍ່ໄດ້ໄປປຸງໄປແຕ່ງໄປນຶກກັບມັນໄວ້ແລ້ວ. ນັ້ນແຫຼະ ແມ່ນວ່າໃຫ້ມັນຢູ່ກັບທຸກຄົນເດີ ຢູ່ກັບທຸກຄົນ. ທີ່ເພິ່ນສະແດງໄປນີ້ ກໍບໍ່ໄດ້ໄປສະແດງດ້ວຍຄວາມຢືນຢັນຕັດສິນຫຍັງ ເພາະວ່າພວກເຈົ້າຕ້ອງເປັນຜູ້ເຂົ້າໄປຝຶກຫັດເອົາເອງ ຕ້ອງເຂົ້າໄປສູ່ຄວາມຮູ້ສຶກຂອງເຈົ້າຂອງເອົາເອງ ແມ່ນບໍ່ລະ? ຕ້ອງປະສົບການເຈົ້າຂອງເອງເດ້ ມັນຈຶ່ງເປັນຄວາມຈິງ. ຄວາມທຸກຈິງໆ ຫຼືຄວາມສຸກຈິງໆ ບໍ່ໄດ້ຢູ່ໃນຕຳລາ ແລ້ວກໍບໍ່ໄດ້ຢູ່ນຳອາຈານທີ່ເພິ່ນບອກ ບໍ່ຢູ່ໃນທາງທີ່ເພິ່ນບອກເດ້. ທຸກຈິງໆ ຢູ່ໃນປະສົບການເຈົ້າຂອງຈິງໆ ຮ້ອນຈິງໆ ໜາວຈິງໆ ຫວາດກົວ ຄັ້ນຄຮ້າມຈິງໆ ວິຕົກວິຈານຈິງໆ ປ່ວຍຈິງໆເດ້ ນີ້ເດ້ ມັນບໍ່ໄດ້ຢູ່ໃນຕຳລາເດ້. ທຸກຈິງໆ ສຸກຈິງໆກໍດີ ສະຫງົບຈິງໆ ກໍບໍ່ແມ່ນຢູ່ໃນຕຳລາເດ້ ຢູ່ໃນຄວາມຮູ້ສຶກເຈົ້າຂອງເດ້ ສະຫງົບຈິງໆ ນັ້ນລະ. ເພິ່ນກໍໄດ້ແຕ່ພຽງຜູ້ແນະເດ້ ເຈົ້າຂອງບໍ່ຝຶກຫັດ ບໍ່ປະຕິບັດເອງ ຜູ້ແນະຜິດບໍ? ເປັນຄວາມຜິດຂອງຄູບໍ? ເປັນຄວາມຜິດຂອງຄູຂອງອາຈານບໍ? ທາງໄມ່ມີ ທາງມີຢູ່ ແຕ່ພວກທ່ານໄມ່ເດີນ ເປັນຄວາມຜິດຂອງທາງບໍ? ເວລາພວກເຈົ້າປ່ວຍ ຢາມີຢູ່ ແຕ່ພວກເຈົ້າບໍ່ໄປກິນຢາເອງ ເປັນຄວາມຜິດຂອງຢາບໍ? ແມ່ນບໍ່ລະ? ແຕ່ຕົວສິ່ງຂອງທັງຫຼາຍ ຄືຈັ່ງອັນໂທລະສັບນີ້ ໂທລະສັບນີ້ ມັນບໍ່ໄດ້ມີຄວາມຜິດຫຍັງເດ້ໂທລະສັບ. ຄົນຊິໃຊ້ໄປໃນທາງໂທດກໍເປັນໂທດກັບເຈົ້າຂອງເນາະ ຢູ່ທີ່ຄວາມເຫັນເຈົ້າຂອງເດ້. ຄົນຊິໃຊ້ໄປທາງຄຸນ ມັນກໍເປັນຄຸນກັບເຈົ້າຂອງເດ້. ຄົນຫຼິ້ນໂທລະສັບ ຜູ້ຊິສຶກສາພະໄຕປິດົກ ຫຼືຟັງທຳຈາກຄູບາອາຈານຕ່າງໆ ແນວທາງປະຕິບັດຕ່າງໆ ກໍເປັນປະໂຫຍດກັບຜູ້ນັ້ນເດ້ລະ ບໍ່ໄດ້ເປັນໂທດ. ສ່ວນຄົນທີ່ເບິ່ງເປັນໂທດເດ້ ພຸ້ນ ຄິດຫາເບິ່ງຕັ້ງແຕ່ອັນ ເບິ່ງມວຍບໍ ເບິ່ງໂປ້ບໍ ດູໜັງຟັງເພງບໍ ກໍເປັນໂທດລະ. ແລ້ວໂທລະສັບໄດ້ຮັບໂທດບໍ? ບໍ່ໄດ້ຮັບເດ້ລະ ແມ່ນບໍ່ລະ? ພວກເຈົ້າຫຼິ້ນເອງ ພວກເຈົ້າໂທດເອົາເອງເດ້. ໄດ້ຄຸນກໍໄດ້ຄຸນຂອງພວກເຈົ້າເອງເດ້. ນັ້ນແຫຼະ ມີດເອົາໄປຂ້າຄົນກໍໄດ້ແມ່ນບໍ່? ເອົາໄປຝານບັກຫຸ່ງທຳອາຫານກໍໄດ້ແມ່ນບໍ່? ເອົາໄປຕັດໄມ້ກໍໄດ້ເນາະ. ແນ່ ເຮັດໃຊ້ເປັນຄຸນກໍເປັນ ໃຊ້ເປັນໂທດແກ່ຕົນເອງກໍເປັນ. ທຸກສິ່ງທຸກຢ່າງຂຶ້ນຢູ່ກັບຕົນເອງເດ້. ຖືກໂທດມີດບໍ? ວ່າຊັ້ນເຂົາຊິວ່າຂອງກລາງບໍເນາະ? ໄວຍາກອນ ຂອງກລາງ ມັນວາງຢູ່ຈັ່ງຊັ້ນເດ້. ມັນບໍ່ໄດ້ຢາກໄດ້ຄົນເດ້. ແລ້ວມັນກໍບໍ່ຢາກຂ້າໃຜອີກ ແລ້ວມັນກໍບໍ່ຢາກຍ່ຳຝານບັກຫຸ່ງພ້ອມເດ້. ຄົນໄດ້ເອົາໃຊ້ ກໍເລີຍເອີ້ນວ່າຂອງກາງ ແມ່ນບໍ່ລະ? ໂທລະສັບກໍຂອງກາງ ຖືວ່າເຂົາໄປຈັບໂຈນປຸ້ນທະນາຄານໄດ້ ຫຼືໄປລັກຂອງມາໄດ້ ຂອງກາງ ເງິນຂອງກາງເດ້ ວ່າຈະກ່ອນ ຟັງດີໆເດ້. ເງິນມັນບໍ່ໄດ້ຢາກໄດ້ໃຜເດ້ເນາະ. ມັນບໍ່ຢາກໄດ້ອັນຜູ້ໄປຫາມັນມາໄດ້ ແລ້ວກໍມັນບໍ່ຢາກໄດ້ຜູ້ໄປລັກມັນເດ້. ຂອງກາງ ຜູ້ໃດທຳຈິດໃຫ້ເປັນກາງ ຜູ້ນັ້ນຈະພົ້ນຈາກທຸກທັງປວງ ຈັກວ່າ ຂອງກາງ. ຈັ່ງຊັ້ນຕົວະ. ງົວກໍຄືກັນເນາະ ຕາສິນ. ງົວມັນຢາກໄດ້ເຈົ້າຢູ່ບໍ່? ແລ່ນນຳ ຕາສິນ ມາເອົາຂ້ອຍແດ່ ຂ້ອຍຢາກໄດ້ເຈົ້າ. ມັນຢາກໄດ້ບໍ່ເດ້? ມີແຕ່ເຈົ້າເດ້. ໂອ້ຍ ເອົາໂຕນີ້ລະເວີຍກູ ເປັນຕາລ້ຽງຂຶ້ນງ່າຍ ລາຄາກໍຖືກເນາະ. ຈູງມັນໄປມັນກໍໄປ ເພາະພວກເຈົ້າບັງຄັບມັນ. ເວລາອັນໂຈນລັກໄປບາດນີ້ ຈັກວ່າເວລາໂຈນລັກໄປ ເຂົາຈັບໄດ້ ງົວນັ້ນຜູກຄືຂອງກາງ ເຂົ້າໃຈບໍ່ລະບາດນີ້? ງົວກໍຂອງກາງ ໂທລະສັບກໍຂອງກາງ ນີ້ກໍຂອງກາງ ປືນຍັງຂອງກາງເດ້ເນາະ ແມ່ນບໍ່? ຈັ່ງຊັ້ນເດ້ລະ ມັນກໍຢູ່ແຕ່ມັນເດ້ ຄວາມຢາກໄດ້ມັນເອງເນາະ. ຈັ່ງຊັ້ນແລ້ວ ໃຊ້ເປັນໂທດກໍໂທດເຈົ້າຂອງ ໃຊ້ເປັນປະໂຫຍດກໍປະໂຫຍດເຈົ້າຂອງເດີ. ມັນບໍ່ໄດ້ຢູ່ທີ່ຂອງກາງ ມັນບໍ່ໄດ້ຢູ່ທີ່ຂອງກາງເດ້. ໃຈເຮົາກໍເໝືອນກັນ ຖ້າມັນເປັນຂອງກາງໄດ້ ມັນກໍພົ້ນນັ້ນຕົວະ ແມ່ນບໍ່ລະ? ເຂົ້າໃຈວ່າໃຈມັນເປັນຂອງກາງ. ແຫຼະ ມັນກໍເວົ້າໄປຖືກເບິດເລື່ອງເນາະ. ເວລາໃດນັ້ນ ຜູ້ໃດທຳຈິດໃຫ້ເປັນກາງໄດ້ນະ ຜູ້ນັ້ນກໍພົ້ນຈາກທຸກທັງປວງແລ້ວນະ. ທຸກມັນເກີດຈາກໃສ? ທຸກມັນເກີດຈາກສຸກເນາະ. ກຽດມັນເກີດຈາກໃຫນ? ກຽດມັນເກີດຈາກລັກ ແມ່ນບໍ່ລະ? ເປັນຈັ່ງຊັ້ນ. ຕັ້ງແຕ່ກີ້ຄົນເຮົາບໍ່ຮູ້ຈັກກັນ ບໍ່ເປັນຫຍັງເດ້ເນາະ. ພໍແຕ່ຮູ້ຈັກກັນແລ້ວມີເດ້ ບາດນີ້ກະແນະກະແໜກັນ ແມ່ນບໍ່? ນັ້ນແຫຼະ ພວກເຈົ້າວາງຈິດບໍ່ເປັນກາງເອງ. ພໍ່ໃຫຍ່ນ້ອຍກໍບໍ່ຢາກໄດ້ແມ່ໃຫຍ່ນ້ອຍດອກ ແຕ່ກີ້ເນາະ. ເຈົ້າຫັ້ນຢາກໄດ້ເຂົາບາດນີ້ເນາະ ເຈົ້າໄປຈີບເຂົາເອງເດ້. ທີ່ຈິງເຂົາກໍເປັນຂອງກາງຢູ່ເດ້ ເຈົ້າກໍໄປເອົາມາເປັນຂອງເຈົ້າຂອງເນາະ. ຈັ່ງຊັ້ນແລ້ວ ຮູ້ຈັກກັນແລ້ວ ບາດນີ້ມີຜິດມີຖຽງກັນເດ້ເນາະ. ເພາະວ່າຫຍັງ? ກໍຄວາມລັກນັ້ນແຫຼະ ມັນຈຶ່ງມີຄວາມກຽດ ຄວາມໂກດ ຄວາມອາຄາດບາດໝາງກັນໄປ. ພວກເຮົາບໍ່ຮູ້ຈັກກັນເລີຍ ບໍ່ມີຫຍັງເກີດຂຶ້ນເດ້. ຄືຄົນຍ່າງໄປຕາມທາງນີ້ ບໍ່ຮູ້ຈັກເຂົາເລີຍ ມັນບໍ່ເປັນຫຍັງເດ້ເນາະ. ແຕ່ວ່າເມື່ອເຂົ້າມາຮູ້ຈັກກັນແລ້ວ ເລີ່ມສົງໄສກັນແລ້ວ ບາດນີ້ຖາມນັ້ນຖາມນີ້ ບາດນີ້ເລີ່ມຮູ້ຈັກກັນ ທີແລກກະຮູ້ຈັກກັນໃໝ່ໆ ກະດີຢູ່ ຕໍ່ໄປຕໍ່ມາມີຜົນປະໂຫຍດເກີດຂຶ້ນເນາະ ຜິດກັນ ແມ່ນບໍ່ລະ? ຜິດກັນເພາະວ່າຄວາມຜົນປະໂຫຍດລະ ໃຜກໍດີ ເຫັນແກ່ຕົວ ຜົນປະໂຫຍດ ຈັ່ງຊັ້ນລະ ເລີຍລັງແກ ເລີຍຂົ່ມເຫງກັນ ກ່າວຕູໃສ່ຮ້າຍສາລະພັດ ເລື່ອງຄວາມຜິດ ຫຼາຍອັນຫຼາຍຢ່າງ ທີ່ພວກເຮົາຄິດບໍ່ອອກ. ເຮົາກໍຄິດບໍ່ອອກ ແຕ່ວ່າອອກຈາກຄວາມຄິດ ແຕ່ວ່າມັນວ່າເອົາເອງ ມັນຄິດເອົາເອງ ມັນເປັນເອົາເອງ ພ້ອມກັນເລີຍ ບໍ່ໄດ້ຄິດໄວ້ເດ້ ເພາະວ່າມັນຄິດບໍ່ອອກ ແຕ່ມັນກໍອອກຈາກຄວາມຄິດ ຄວາມຄິດເປັນຂອງກາງ ເຮົາບໍ່ໄດ້ເປັນເຈົ້າຂອງມັນ ເຂົ້າໃຈບໍ່ລະ? ແລ້ວມັນກໍບໍ່ເປັນເຈົ້າຂອງເຮົາ ນັ້ນແຫຼະ ຄຳວ່າຜູ້ໃດວາງຈິດເປັນກາງ ຈິດກັບຜູ້ຮູ້ ຜູ້ຮູ້ກັບຈິດ ຄວາມຮູ້ນັ້ນຢູ່ກາງໆ ບໍ່ໄປຢືນຢັນ ບໍ່ໄປຕັດສິນ ບໍ່ມີຜິດ ບໍ່ມີຖືກ ບໍ່ມີບຸນ ບໍ່ມີບາບ ບໍ່ມີໂງ່ ບໍ່ມີສະຫຼາດ ບໍ່ມີຊ້າຍ ບໍ່ມີຂວາ ຈັກວ່າລະ ຈັ່ງຊັ້ນຕົວະ ມັນກໍຮູ້ຂອງມັນຢູ່ຈັ່ງຊັ້ນ ແຕ່ເຮົາຊິໃຊ້ມັນໄປທາງໃດຊື່ໆ ໃຊ້ກໍໃຊ້ບໍ່ຍຶດເດ້ ໃຊ້ເປັນຂອງກາງ. ເຄີຍໄດ້ຍິນບໍ່ ພີ່ນ້ອຍເຈົ້າ? ເມຍເຈົ້າເປັນຂອງກາງເດ້ ເຈົ້າວ່າງໆ ກັນເປັນ ມຶງຕາຍ ເຫັນບໍ່? ຮູ້ແມ່ນຕິເນາະ. ນັ້ນແຫຼະ ກັບພວກອັນ ໝູ່ ພິກສຸສົງເຮົາ ເວລາຫຼິ້ນໂທລະສັບກໍຫຼິ້ນແຕ່ທຳມະນີ້ເດີ ຢ່າໄປທາງອື່ນເດ້ ຈັກໜ່ອຍມັນຊິ ຜົມມີທຸລະເດ້ ຈັກໜ່ອຍມັນຊິມີທຸລະໂລດດອກ. ມັນຫາເຫດຜົນມາອ້າງດີໆເດ້ເນາະ. ມວຍກໍຢ່າເບິ່ງເຖາະ ໜັງມັນນີ້ກໍບໍ່ຕ້ອງໄປເບິ່ງ ເພງອັນໃດທີ່ມັນບໍ່ເປັນທຳມະກໍຢ່າໄປຟັງມັນ ອັນໃດ ຫຼືຕ່າງໆ ຖ້າເປັນຊີຣີກ່ຽວກັບເປັນກຸສົນກໍຈັ່ງສຶກສາໄປນັ້ນແຫຼະ. ໃຊ້ຟັງທຳຈາກຄູບາອາຈານ ຟັງສຽງອ່ານພະໄຕປິດົກ ຟັງໄປ ໃຊ້ມື້ນີ້ໃຊ້ມັນເປັນປະໂຫຍດ ເອົາປະໂຫຍດຕໍ່ຕົນເອງນັ້ນແຫຼະ. ແລ້ວກໍຈະພາກັນຫຼິ້ນແບບເປີດເຜີຍ ຄົນເຫັນນຳຫຼາຍເນາະ. ເວລາຫຼິ້ນ ເວລາເບິ່ງເປັນເວລາ ແລ້ວກໍໃນທີ່ບັງໆນຳແດ່ ຄືພາກັນຫຼິ້ນຢູ່ບັງຫັ້ນ ມາກຸຕິໂຍມເຂົາ ເຂົາບໍ່ກ້າເຂົ້າໄປເດ້ ເຂົາເກງໃຈພະ ຈັກວ່າລະ. ພວກນີ້ແຫຼະ ໜວດໆນັ້ນແຫຼະ ເຖິງນັ້ນຊິຈັກມື້ໃດຊິພາກູໄປປົນ. ພີ້ ເຮົາເຂົ້າມາຢູ່ໃນໂຊນຂອງເຮົາພີ້ເດີ ເຂົາເຈົ້າບໍ່ກ້າເຂົ້າໄປເດ້ ກຸຕິນັ້ນ. ແຕ່ວ່າເຮົາເຂົ້າມາທາງພີ້ ມາບັງແດ່ລະເວີຍ ຢ່າເປີດເຜີຍຫຼາຍ. ກັບເວລານອນກໍຄືກັນ ນອນກໍພາກັນປິດປະຕູໜ້າຕ່າງ ຈັກໜ້ອຍມັນຊິປາຫຳເຂົາເບິ່ງ ຈັກວ່າລະ. ເວລາມັນຫຼັບແລ້ວ ມັນບໍ່ໄດ້ຮູ້ເມື່ອໂຕເດ້ ມັນບໍ່ມີສະຕິ ນັ້ນແຫຼະ. ນອນເປີດປະຕູໄວ້ກໍບໍ່ໄດ້ເດີ ຕ້ອງປິດ. ກັບຖັງນ້ຳມື້ນີ້ກໍ ມັນມີຝາປິດກໍປິດຊະ ເພາະຍຸງຊິເຂົ້າໄປໄຂ່ ມັນເກີດເປັນລູກນ້ຳ ຈັ່ງຊັ້ນລະ. ເອົາ ສະມາທານ.